ကျွန်တော်တို့စပြန်နှွေးမယ်နော်စပြန်နှွေးမယ်ဆိုတော့စဉ်းစားမယ်နော်အရင်ဆုံးစာအုပ်မကြည့်ပဲနဲ့စဉ်းစားပြောကြအောင်မဟာတရဏဂုံတော်ကြီးမှာအပိုင်းဘယ်နှပိုင်းရှိပါလဲနှစ်ပိုင်းကတစ်ပိုင်းကကာလပရိယန္တနောက်တစ်ခုကဓမ္မပရိယန္တကာလပရိယန္တနဲ့ပတ်သက်ပြီးလို့ရှိရင်ဒါပဲလားသူကအဲ့တော့ကာလပရိယန္တအကောင်းဆုံးအောက်မှာကျွန်တော်တို့ကြည့်ရင် อิสัตตะเกเนี่ยปัตตะပြီးတော့ဒုတိယံပြီးတတိယံပြီးပြီးရင်ဘဝရယ်အတ္တဘာဝရယ်ကာယရယ်အင်္ဂရယ်ဇီဝိတရယ်เนาะအဲ့မှာအနောက်မှာပရိယန္တံပေါ့ပရိယန္တံဗုဒ္ဓံဓမ္မံတန်ခါမှတ်မိရဲ့เนาะဒါဆိုရင်အဲ့ဒီမှာอิสัตตะเกပါဏုပေတံမှာဒုတိယံပြီးတတိယံပြီးဆိုတော့၃ခု၃ပတ်ပြီးရင်ဘဝရယ် อัตตบาวะเยกายะเยอิงกะเยชีวิตะอาลုံมองกายะปริกาลปริยันตะมา8ปัดရှိเนาะ8ปัดရှိมั้ยเออ8ต้องลีဆိုရင်20เนี่ยดิဖြစ်သွားเลย20ดิဖြစ်သွားပြီးရင်ဓမ္မပရိယန္တဓမ္မပရိယန္တဆိုဓမ္မဆုံးเนี่ยဓမ္မเนี่ยအဆုံးတိုင်အောင်ဆိုတဲ့အခါမှာလမ်းဆုံးထိသွားမယ်ဆိုသစ္စာ၄ပါးကိုထိုးရင်းတိသွားပြီးတော့ แม่ญญ์ผู้ญญ์เนี่ยนอกสงกิเลสตาญญ์ขันธ์ญญ์เนี่ยนิพพานอธิอยู่ตั้วมาอ๋อธรรมปริยันตะเออธรรมปริยันตะมาบามานัมเบอร์1ตะใบก็สัตตุทิสสะสัตตุทิสสะปริเวทะปริยันตะอะนี่มามาสัตตุทิสสะဖြစ်တဲ့အတွက်ဘာတွေပေါ်ရမလဲဒုက္ခทิสสะตมุริยะทิสสะนิโรธทิสสะเมฆทิสสะပြီးရင်ပြန်ဖွင့်มาဒုက္ခทิสสะဒုက္ခทิสสะဖြစ်တဲ့အတွက်ကြောင့်ปริญญาထည့်ရတော့ ခုနကတော့ဆတုသစ္စာဖြစ်တဲ့အတွက်ကြောင့်ထိုးရင်းသိတဲ့အတွက်ပရိဝေဒပရိယန္တံနောက်တစ်ခုကဒုက္ခသစ္စာကိုပိုင်းခြားသိရမှာဖြစ်တဲ့အတွက်ဒုက္ခသစ္စာပရိညာပရိယန္တံဗုဒ္ဓံဓမ္မံတန်ခါဟုတ်ပြီနော်ပြီးရင်ဒုက္ခသစ္စာမှာဖွင့်မှာကခန္ဓာ၅ပါးအာယတန၁၂ပါးဓာတ်ဆက်၈ပါးပရိစ္ဆသမုပ္ပါဒါကိုဖွင့်ရင်ခန္ဓာ၅ပါးကိုဆိုရင်ပင်စက္ခန္ဓဒုက္ခပရိညာပရိယန္တံ အဲ့ဒီပင်စက္ခန္ဓတွေမှာမှထပ်ပြီးတော့၅ခုပြောရမှာဆိုတော့ရူပက္ခန္ဓာဝေဒနက္ခန္ဓာတိညက္ခန္ဓာသင်္ခါရက္ခန္ဓာဝိညာဉ်က္ခန္ဓာဒုက္ခပရိညာပရိယံမှတ်မိသွားပြီ။နောက်အာယတနဆယ်နှစ်ပါးအာယတနဆယ်နှစ်ပါးကိုစဉ်းစားရင်ဒွါဒတ္တာယေရဏဆယ်နှစ်ကိုပြောတော့ဒွါဒတ္တဒွါဒတ္တနဲ့အာယတနပေါင်းလိုက်တော့ဒွါဒတ္တာယေရဏဒုက္ခပရိညာပရိယံ အဲ့တော့အာယတနဆယ်နှစ်ပါးဆိုတာစိတ်စိတ်တသိတွေဖြစ်ကြောင်းဖြစ်တဲ့အတွက်ကြောင့်ဒွါရ၆ပါးနဲ့အာယုံ၆ပါးကိုစဉ်းစားပြီးပြောမယ်ဆိုတော့ဒွါရ၆ပါးဆိုရင်စကုသောတာကာနဇိံဝါကာယမနအဲ့တော့အာယတနထည့်လိုက်တော့သက္ခာယေရဏသောတာယေရဏဂါနာယေရဏဇိံဝါယေရဏကာယာယေရဏမနာယေရဏဒုက္ခပရိညာပရိယန္တပြီးရင်အာယုံ၆ပါးဆိုရူပတတ္တကဏ္ဍရတ္တဖုဒ္ဓပ္ပဓမ္မ အဲ့ဒီမှာအာယတနထည့်လိုက်တော့ရူပါယေရဏသတ္တာယေရဏခန္ဓာယေရဏရတ္တာယေရဏဖုဒ္ဓပါယေရဏဓမ္မာယေရဏဒုက္ခပရိညာပရိယန္တအာယတနဆယ်နှစ်ပါးပြီးသွားပြီဆိုတော့ဓာတ်ဆယ်ရှိပါဆယ်ရှိကိုအထရတ္တဟုတ်ပြီနော်အထရတ္တဓာတုဒုက္ခပရိညာပရိယဒုက္ခသစ္စာကောင်းနေကောင်းစင်နေဖြစ်တဲ့အတွက်ဒုက္ခကိုပိုင်းခြားသိတဲ့အထိ အတိုက်တဲ့6ပါးဆိုတော့ဒွါရ6ပါးအတိုက်တဲ့6ပါးဆိုတာကအာယုံ6ပါးအပွင့်တဲ့6ပါးဆိုတာဝိညာဉ်6ပါးဒါဆိုရင်အခန္ဓာ6ပါးဒွါရ6ပါးဆိုတော့စကုဓာတုသောတဓာတုဂါနဓာတုဇိံဝါမနောအတိုက်တဲ့6ပါးဆိုအာယုံ6ပါးရူပဓာတုတတဓာတုဂန္ဓာဓာတ် ရတ္တဓာတုပုဒ္ဓပ္ပဓာတုဓမ္မအပွင့်တဲ့6ပါးဆိုဝိညာဉ်6ပါးစကုဝိညာဏဓာတုသောတဝိညာဏဓာတုဂါနဝိညာဏဓာတုဇိံဝဝိညာဏဓာတုကာယဝိညာဏဓာတုမနောဝိညာဉ်ဒုက္ခပရိညာပရိယန္တံအထရတ္တဓာတုပြီးသွားတော့ပရိစ္ဆာသမုပ္ပါပရိစ္ဆာသမုပ္ပါဒဒုက္ခပရိညာပရိယန္တံဆိုရင်အဝိဇ္ဇာ အဝိဇ္ဇာမတွေ့ပါဘူးမတွေ့ပါဘူးအဝိဇ္ဇာဒုက္ခပရိညာပရိယံပြီးအဝိဇ္ဇာပစ္ဆယသင်္ခါရသင်္ခါရပစ္ဆယဝိညာဏ
Vinyana pisya nama rupa nama rupa pisya tala yerena pisya pata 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 ema pata mo buno pata mo buno pata tu jainwa me pata b pata pisya vedana vedana pisya tana tana pisya upadana upadana pisya bhava bhava pisya sati sati pisya saramrana doka pridewa doka domanata upayata eva medata kevalata doka khandata arima priya doka khandata priya arima titabu yama สู่ตวายินแลตริธาปริสัตตมุปปาทาสรว่าสัญญาอาจารย์ชื่อลิโอเรอโจผิดซ้ํามาสรแต่ด้วยปริสัตตมุปปาทาอาจารย์เนี่ยอโจเสร็จสมุเนี่ยปัดตะပြီးတော့လဲရလိုက်တဲ့လောကီယုံနဲ့ခန္ဓာကြီးရဲ့ဒုက္ခကိုပိုင်းခြားသိတဲ့အဆုံးတိုင်အောင်လို့ပူဇော်ရတဲ့ကြောင့်ပရိစ္ဆာသမုပ္ပါဒဒုက္ခပရိညာပြည့်ရန်တဲ့အဲ့ဒီမှာမှအဝိဇ္ဇာဆိုအကြောင်းဆိုနေတာအဝိဇ္ဇာဒုက္ခပရိညာပြည့်ရန်တဲ့ နောက်တစ်ခေါက်ဆိုလိုက်တော့အဝိဇ္ဇာပစ္စယသင်္ခါရမှာကြာရင်သင်္ခါရကိုဆိုတဲ့အခါကျရင်အဝိဇ္ဇာကိုအာယုံမပြုနဲ့အဝိဇ္ဇာတည်းဟူသောအကြောင်းကြောင့်ဖြစ်သောသင်္ခါရဒါကြောင့်အဝိဇ္ဇာအဝိဇ္ဇာအဝိဇ္ဇာပစ္စယသင်္ခါရသင်္ခါရကိုအာယုံပြုရမှာတို့တော်ဤသင်္ခါရသည်သူ့လိုလိုဖြစ်တာမဟုတ်အကြောင်းကြောင့်ဖြစ်အဲ့ဒီလိုလိုဤသိစိတ်ကိုစိုက်ရမှာအဝိဇ္ဇာကတည်တည်တိုက်တိုက်
ောက်လို့တာအဝိဇ္ဇာဆိုတဲ့မောဟအဝိဇ္ဇာရဲ့ဒုက္ခကိုလည်းပိုင်းခြားသိတဲ့အတိုင်းအဝိဇ္ဇာဒုက္ခပရိညာပရိယန္တနောက်တစ်ခါဆိုလိုက်တဲ့အခါကျတော့အဝိဇ္ဇာပါပဲအဝိဇ္ဇာဒီဥတော့အကြောင်းပဲဆိုရမယ်သူ့ကိုဆိုရမှာအဓိကသင်္ခါရဝိဇ္ဇာပစ္စယသင်္ခါရနောက်တစ်ကြောင်းကသင်္ခါရအကြောင်းကြောင့်ဖြစ်လာမဲ့ဝိညာဏအဲ့ဒီလိုစိတ်ဆိုင်သွားပြီးရင်ဇာတိဟလာဒီနေရာမှာဘဝပစ္စယဇာတိဇာတိဆိုဥပပတ္တိဘဝနောက်ပြီးဘဝပစ္စယဇာတိပစ္စယသရမရဏပြီးရင်တောကပရိဒေဝဒုက္ခဒေါမနတဥပယတာဆိုတဲ့အခါကျရင်ဇာတိပစ္စယသရမရဏအကျိုးရင်တောကပရိဒေဝဒုက္ခဒေါမနတဥပယတာအကျိုးဆက်အဲ့ဒီတွေရဲ့ဒုက္ခတွေကိုပိုင်းခြားသိအောင်ဆိုတော့တောကပရိဒေဝတွေဖြစ်ရတာဒီဇာတိရဲ့အကျိုးဆက်ပြီးဒီမှာသင်ထားတဲ့သူဆိုရင်အာသဝတရား၄ပါးချက်ဖြစ်လာတယ်အဲ့ဒါဒီရဲ့ဒုက္ခကိုပိုင်းခြားတောကဖြစ်နေတဲ့ဒုက္ခကိုပိုင်းခြားသိရမယ်တောကဆိုရင်ပူဆွေးနေရပရိဒေဝငိုရတဲ့ဒုက္ခပရိဒေဝဒုက္ခခန္ဓာကိုယ်ကြီးနာတဲ့ဒုက္ခကိုလည်းပိုင်းခြားသိတဲ့အတိုင်းဒေါမနတစိတ်တွေစင်းရရတာဥပယတာစိတ်စင်းရလုံးလို့ဟလာနှလုံးတော်မှာဟရိယဝိတုဆိုတဲ့နှလုံးလေးတော်မှာဖက်ခနဲ့ क्वे သွားပြီးတော့ရင်ခွဲနာကြတယ်လို့အရက်သေးသုံးဝင်မဲ့နှလုံး क्वे တာအဲ့ဒီဒီရဲ့ဒုက္ခတွေကိုပိုင်းခြားသိအောင်ဆိုပရိဒေဝမီးတွေလောင်ရတဲ့ဒုက္ခဆိုတော့ဗဒါစာကြီးတို့ဘဝတွေလည်းပြင်ကြည့်လိုက်အဲ့လိုမျိုးတွေရောကိုမလာခဲ့ဘူးလားပရိဒေဝဟလာငိုကြွေးရတာတွေပြောမယ်ဆိုရင်လေကျမတို့သမုဒ္ဒရာ၄ဆင်းမှာရှိတဲ့ရေရမနဲ့ရင်နေအောင်မယ်ကျမတို့ကြားခဲ့ရတဲ့မျက်ရည်တွေအများကြီးလို့ဖျားဟောတာအဲ့ဒီတွေရဲ့ဒုက္ခကိုပိုင်းခြားသိရအောင်အဲ့ဒါတွေရဲ့ဖြစ်ရခြင်းကဘာလဲသမှုရိယာဆိုတဲ့အာတဝလာတော့အခုကဒုက္ခတွေကိုပိုင်းခြားသိဖို့ဆိုပူဇော်ရင်းပူဇော်ရင်းနဲ့ကိုယ့်ရဲ့ညံလေးကပွင့်လာလိမ့်မယ်ကျမဖြစ်စေခြင်းတာအဓိပ္ပာယ်လေးပါသိစေခြင်းတယ်ဟုတ်ပြီနော်အဲ့တော့လောလောဆယ်ရွတ်တက်တာလေးရွတ်နေရင်ပေမဲ့ဘာဖြစ်ရင်ဘာဆိုတာသိတဲ့အစဉ်ကပထမအစဉ်ကောင်းလာပြီပထမခြေလန်းထွက်တောက်ထွက်ကောင်းနေပြီနောက်တစ်စဉ်ကအဓိပ္ပာယ်လေးကိုစိုက်လာဒါပေမဲ့တစ်ခေါက်ပူဇော်လို့သိလာပုံနဲ့နောက်တစ်ခါပူဇော်ပုံသိပုံကွာကွာသွားတယ်အဲ့ဒီလိုလေးကဘာခေါ်လဲဆိုညံပွင့်တယ်လို့ခေါ်တယ်တနည်းအားဖြင့်ပူဇော်ရင်းပူဇော်ရင်းနဲ့ဖုံးကွယ်ထားတဲ့မောဟလေးကွာကွာလာတာပဲတနည်းအားဖြင့်မြင့်မြင့်ပြောရင်အဝိဇ္ဇာဓာတ်တွေကွာရေးဝိဇ္ဇာဓာတ်တွေလာတာပဲအဓာတ်တွေကိန်းလာလိမ့်မယ်သဘောပေါက်ရမယ်နော်ဒါကြောင့်ပြီးရင်ဧဝမေတ္တအခုပြောသွားတဲ့အဝိဇ္ဇာကစ၍တောကပရိဒေဝဒုက္ခဒေါမနတဥပယတအစုံဒါတွေအကုန်လုံးဒီဧဝမေတ္တကေဝလတဒုက္ခခန္ဓာတပရိညာပရိယန္တံအဲ့ဒီလိုဖြစ်နေတဲ့ဒုက္ခတွေကိုပိုင်းခြားသိတဲ့အဆုံးတိုင်အောင်ဆိုရင်ဒုက္ခသစ္စာနဲ့ပတ်သက်၍ပူဇော်တာပြီးပြီပေါ့ဒါဆိုရင်ဒုက္ခသစ္စာပရိညာပရိယန္တံရဲ့ခေါင်းစဉ်အောက်မှာပူဇော်သွားတာလေးကိုစင်ကြည်ပင်ဆက်ခန္ဓာဒဝဒတယတနာအထရတဓာတုပရိစ္ဆသမုပ္ပါ
Kalau busoi, kau aku ee semini yai, semini yai, kena lau nade sima. So baru yang aduka desa ni betawi busoi doa me. Nampak aduka temuria desa ni betawi busoi me so. Elu lepa yang om ya ulah. Kasi doa, lekam si doa, yeta si doa, lekam si doa. Nasi leme biro kau aku busoi doa me so. Di jare ma, kau ye aku tu kena aco la bebo. Ubi sedekah ni ne, aco bebo la me li. Cuma tu seneka kan. Ubat cembak kan, ubat pilak kan, ubat sedekah kan. So, kaya lengan kaisa leje ma. Cuma dua gu, ni seme ubat pilak aku dukan lain lah. Tama moyen le, ubat sedekah aku dukan lah kau lah me. Kau aku dulu lengi, kau lengi le aku dudi. Kau ye ada seneka kan gu, ubat cembak ni ne topan tarai dua. Lah ni seme aku dus ubat pilak, lah ni seme aku dus ubat sedekah ni si share doa ma mula. Ajaran di jalan makar belu WPB SDM si dua orang koma bahu, okelah. Eh, tu kuku lain si dua lupa dua orang koma bahu. Sadi sadi bi, dekat aku kubu kau dua bu beka, latai bu lani bi, kah bahpi le benci tu dua le, ala jah dua le sadi sadi mesu. Ani lulu let mesti lulu lulu dua la, koma kuduri tuh thalu mau bu la. Hello, alam lulu di ayam biu dua, ramai suru kudu le jah. Tepat kata beliau ini, niang le buih malam, mau buih mula. Biar nampak mabiot dia buih kengah. Ubi sedekah mereka ni tiada, tiada orang nama. Isa dekik baru beri ni. Bukan zaman tengah yu ini tiada orang, ati kau lah macam lah. Biar aje no ati zubo. Kau ye tadi agau ni, kau di ni mah ati zubi me. Kau letri mah ati kau ni tiada lah, mesti tiada lah. Biar aje no, esok ni tiada lah, tenar saja be. Tapi me, kalau teh jinu ne teh teh ba, kangkung lu we teh teh, atau kangkung lu we teh teh, nakuk kangkung lu we teh teh, ubi sirkan ne we teh teh, ya mah iwe, teh mah jin tu tu bi me, kuah mienan laut thai, dia sah sah lam sah sah, asoi di mahadara ne kangkung ji di, aku ata piulu jamia, alali teche bi doai, tamuria doaram, tamuria desa asoi, bahana priyante, okelah, tamuria desa bahana priyante. Bodhan Dhamman Tangha. Ari Tamuriya Tissa Ma Ma Kwe Lai Me. Tamuriya Ya Kao Ma Jinya Jao Man Da Bo Ya Tanao Kao Ma Ma Ula. Ero Tanao Tonggu Na Osu Kwe Me. Houta La. Jama Lo Bhita Ma Ni Ne Tauta Ni Ne Kwe Me Lu Mat Ha La Yin. Bhita Ma Ni Ne Byo Yin Kama Dhanna, Bawa Dhanna, Vibawa Dhanna, Pahana Priyan Ta. Tauta Ni Ne Dwa Me Kama Dhanna, Rupa Dhanna. Aruba jenna, hala bahana brian dah. Pi dua biso ini, met net dua mah, mau la. Hala zaman aku dah senja biar ni lah. Panelah ni, toda, tadi mekan, baca walu biar ini. Kili dawikan nace, kama wika nace, wiba kawika nace, mau la. Toda tadi mekan, baca walu so ini, tuah pera me, cuin jam si pera me so ini. Toda tadi medo jauh biar. Ajuinjan Bema, Thakaya Dheti, Visi Kesa, Dila Bata Pramadana, Ajuinjan Mashi, Anawa Teta, Bahana Priyantan. Now being, Thakaya Dheti, Dila Bata Vepadira, Trinari Mabao Devu, Tajau, Thabedan, Dheti Katana, Bahana Priyantan, Tujara Anawa Teta Mabao. Being, Kama Wugu Bio Mesuro, Ata yang lusi dekat ni uwa pema mula, tapi tak apa ya bawa kami keman anawatita pahana. Tapi senjata lu ya lah. Nau dekat apa bawa riba peu mali, so wiba kau kuwa pema so tapi tak apa ya bawa ne anawatita pahana priyente atau dah beri mekan bidua bi. Kasih ini nampak ni lama. Tengah raga kami macam, tengah raga kami macam jalan. Tuah ni biar penai nama siu. Yang ini jenjang nabe si mesok. Olari kane, kamaraga, piabadane, anawatita, bahana pri. Olari kasure. Yang ini jenjang nado tuah ni biar tuah mabeli. Anawatita. Jenjang nama demi aro. Wah, acui mebo. Ni biar lu mebo. Acui me tuah mah. Hula. That's why Nunya Nama Jaya. Kadi Anagami Mekha Patawa Nutaha Ketana Kamaraga Pyabadana Anawatita Panapriya
อะไรลูกเบเรเอ็ดเวจาวตัวกามาตุกรีบงกูยาวสีเรกามาเบมาโมบุลาถ้าส่วนนุริยากามาเวสรถ้าเบตากามาตุกรีกามิกามานะอันนั้นว่าเบตาปะหานาเปลี่ยนถ้าส่วนเบตุกามาตุกรีคนในบงกูยาวสีเรกันนิโอเบย์กามาตุกรีบวารีบะเบมาโปถ้าส่วน ตาเบตากามาตุกรีกบวานะนวาเตตาปะหานาปรียันเจอันนี้เราดีกูสาวมจีเวเนะมจีเรดูแลจีนี่บอกเลยเนาะมจีเวเนะจะมาไม่สวยมีอาเส้นซาลูมียาวละยามเนาะปีเย่จะมาดูทีนี้เวเดกับยาวมจีเนาะมจีเนกับยาจีบีบอยรามโลจินเดียวจะมาเส้นซาสิจินะปีรอมากับยาเลี้ยวตรงมา Okay, now to go Arahata Megan Jammy. Arahata Megan Patawa, sorry, to a body bamle. Body bayam, Janari Bayaramasoro. Hawa Raga Mana Odisa Awaisana Nawa Theta. Kaso in Tuaja, Bekan, you beamless, Ruba, Ruba Boni, Piaramapo, Ajan, that beta Ruba, Ruba. Bawa kami kemana Anawa tita pahana priyantan Hobi no? Piyin ta soe Kan rubabo arubabo yau sire Mego kudu kaniu pelang naimi soe Bawa liwa peyaro ma po Rubab Biamabo ngo arubab biamabo ngo Rada meka piyabi maula Biamabo nese Erao belu puso omlelu Samo migo mire sobasu Rada meka Biamabo nese gu เอล่ะเปเผ่าเดไม่หยอดดอกเราบลุปาลีปุโสมเลลุပြောရင်ตะเบตันรูปารูปบวานะอนวะเตตะปะหานะปริยันตังก็ยะตัวไปบ่ถ้าสวยมะลีบะปีนตัวเอาล่ะปีตัวอีมะลีกูโลปองပြီးတော့ปุโสเอามาหมอบล่ะถ้าสวยสัตตุตุสัตตุตุเมเกตุ ยะถารหันตอริสัตตุตุเมเกตุยะถารหันปิจมารัวอาตวะ4บาองค์5บายอกะ4บาปุโสรมาหมอบล่ะถ้าสวยสัตตุนะอาตวะนะสัตตุนะองค์5นะสัตตุนะโยคะนะสัตตุนะกันฑานะสัตตุนะอุปาทานะนะ สตองแสนนิวรณานะตัตตานะนุตยานะตัตตานะตัญโญสนานะตัตตานะอะไรมาสะดอกสะดอกอะสุปี้ตั๋วบีปี้ตั๋วบีจมารว่าตนา150ปูโซอ่ะมาปี้1500กิเลสตาปูโซอ่ะတော့มั้ยเนเนเลตรีทาတော့มั้ยตนา150โซชิกะ อัฏฐะ ตยากะตปะตะอัฏฐะตตะตนาวิสริตานะဟုတ်လားปะหานะปริยันตะဟုတ်လားเนเนเลไม่มีตาเว้ยไม่ซูบ่เนาะปี้1500ซูอ่ะมาซอตะทองเยตะทองตะแวกเกอุทุซูอ่ะมาหมอบุล่ะเออตะแวกเลยเปียรดียัตตะกิเลตะตะทองเปียวอ่ะมาตะหะตานะဟုတ်တယ်လား ဟုတ်လားဒီယတကိလေသတဟာနာပဟာနာဟုတ်လားနောက်ထပ်ကြံသေးလားသမုဒိယသစ္စာပဟာနာနိဋ္ဌိတံဖြစ်သွားပြီဟုတ်ပြီနော်သမုဒိယဘီယင်ဘာသစ္စာနိရောဓသစ္စာကြာရင်နိရောဓသစ္စာဘာအလုတ်စိုက်ရောက်မယ်ဒါဆိုရင်နိရောဓသစ္စာသစ္စိကရဏပရိယံတံဗုဒ္ဓံဓမ္မံတန်ခံ นิโรธสัมมาปริสัตตมุปปาทะฉุฏฐะเวสุวามาหมอบุล่ะถ้าสวยปริสัตตมุปปาทะนิโรธทิสสิกรณปริยันตังปี้ยเอ้ามาอเวสสาเอาตะเฉิงสู่มาบ่ถูกต้องล่ะอเวสสานิโรธทิสสิกรณปริยันตังนาวตะคู่ว่าจ้ะรออเวสสายะเตวะอะเตตวิรากะนิโรธ ติสิฮะนิโรธเอาล่ะติงคาระนิโรธที่ป่าละล่ะอเวสสายะเตวะ
Ateta Viraga Niroda Tinkara Niroda Tisikrena Priyante Naruku Tinkara Niroda Vinyana Niroda Tisikrena Priyante Vinyana Niroda Nama Rupa Niroda Tisikrena Priyante Nama Rupa Niroda Talayerena Niroda Tisikrena Priyante Talayerena Niroda Bhanda Niroda Tisikrena Priyante Tata Niroda Vinyana Niroda Tisikrena Priyante Vedana Niroda Tanna Niroda Tisikrena Priyante Tanna Niroda Upadana Niroda Tisikrena Priyante Upadana Niroda Bhava Niroda Tisikrena Priyante Bhava Niroda Sati Niroda Tisikrena Priyante Sati Niroda Saramrena Niroda Tisikrena Priyante Toka Prideva Dhokha Dominata Upayata Niroda Tisikrena Priyante Eva Medata Kivalata Dhokha Kandata Niroda Tisikrena Priyante So Yadavi That's why Niroda Desa Arali Tkube Pare How did not be Mega Desa La Roma Bo Mega Desa Baluama Puayama Mobula That's why Mega Desa Bawana Priyante Bodan Dhamma Tangan Bo Mega Desa Oma Bari Simane Bari Lama Le Loki Widodi Chauba Loki Widodi Chauba Gausin Polido Tila Widodi Pau No, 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 now Galife Tila Widodi Pawana Priyante Seta Widodi Pawana Priyante Sone Inele Tila Sone Inele Tila Pusian Pwamia Yuame Seta Pusian Pwamia Yuame Tila Pusian Pwamia Meso Kahigan Wazigao ชื่อเสียงปัวเมียมั้ยล่ะปัวเมียปี้ได้สงไตอ๋องเลยเตียเตียตังเอาโกกไม่พอหอดล่ะพี่สิทธิ์ดาวิโตดิสุสิทธิ์ดิผู้สิ้นอ๋องเตรีวิโตดิสุอยู่ดิบาอยู่ดิแหละตะกายะเตรีอยู่ดิสิ้นเจอ๋องพี่เก็งขาวิเตระนะวิโตดิสุโยมาจีนนี่ก็ลุเหมี่ยวอ๋องปัวเมียอ้าวยะเมแม่กาแม่กาสุยินแลมมาเนี่ยแลมมันโกคว่จาตีไหนเนี่ยสงไตอ๋อง ปรีบดาเมตุยอกจองอจีนงงอลุอายุปิ้วปิ้วโซเมนอถ้าซอยตุนนอกกะปวามาซอบาวนาปริยันตันบาวนาปริยันตันเอาปิ้วเนเนลิเผ็ดเปียวเมจมารุอะหล่านี้มาแลอาปูชีตวากัตตะบะเมสวาพะยาศีเลเจตรงอะลีหล่าปุนายีสนีหมองนันเนี่ยยอกกะนี่ปิ้วกัตตะบะเมสวาพะยาศีอลุดานะลาปิ้วเดคามาหล่ากัตตะบะพะยาศีอะนามรูปะซอปิ้วเนาะดาเนปะตะนามรูปะซอสะกะลงนี่ณะลงเนเว เตยอารุนุโมรณาปิ้วไปไล่တော့นามรูปะเนเนยุสาจาบุทาอะเดิบะนามเลยอะไรอย่างนี้ပြီးတော့กัตตะบะเมสวาพะยาရှင်หลุนอหมู่ตั้วไปได้นอกกัตตะบะเมสวาพะยาရှင်เนี่ยโกรมะเมสวาพะยาจากาละมาเลยตุกฤติบวะเวลาแกพี่โกรมะเมสวาพะยาป่นทุ่นเนี่ยเฉยมาตรุอะหลุเวอจินลิเมียเวอะหลุเวปุณณายิบวะเวเออโกรมะเมสวาพะยาแท้มาตรุอะไอ้เฉยมาพะยาไม่โกกวยโกรมะเมสวาพะยาแท้อยากสิได้เฉยมาเมสวาพะยากะดีปุณณา ตรุเตย่าฮ้อบาสรดีปุณณาสนีหมောင်นั่นบลูฮ้อหยังก้าวมั้ยลูกเปลี่ยนจิไล่แต่กะไอ้นี่เสียตู้ใจกูไหนชุซนเลยส่งญินสรแล้วอกุญญินสรแล้วตับเป็นยุตัญญานเนี่ยจิไล่แต่กะดีปุณณาสนีหมောင်นั่นนามรูปะสรสกะลงเนี่ยตาเปล่ายิงกิเลสตาญิ้งตัวได้เนี่ยที่ย่อมมั้ยสรตีได้ด้วยนามรูปะเนี่ยเสร็จพี่รอเวนาวซง นามรูปะโอเฉคันมีนันเนยกโกเฉคันพี่รอเตยอโหฮ้อตวาดเฉยมาตอตะปะติเมตะกะรากามิเมอสิสินตูรุตက်ตวาดเลยสรสุโลราปาลีสกะโลนามรูปะสรนามยะนันรูปะสรยกโลนาเลยยงลีพะยะเยนุฏฏอเดดีเตยอโหลลีโนนาเลยยงเนก้าวมุเลติเปนเลอโจเมมะผิดเยงกูจมารุตะรีปูซอตวาดให้ปูซอตวาดให้
Logi widow di so nida. Logi widow di so chow basu rom. Do the bonya yames raba, say got dini. Mega this about when I a council out him, hola. That's why Logi widow di chow basu. Dila widow di bawena preenten. Do believe a tea dry. Dilumu tea dware adi. Nama rubati. Amyaji tamata. That's a digamu di jamaru de toya di a jane di pimapi. ที่ตีตัวเราเลยเลยสองคนเนี่ยเจ็บเลยที่ตัวเราใครเลยสองคนเนี่ยเจ็บกูโดนพิมพ์ตัวละแต่ถ้าไม่โซดีบอกว่าแต่ถ้าไม่โซดูดีอาบอกว่าเลยสองอาเจดีเจดีอาบอกว่าในนี้แบบมีอาไม่ใช่จ้าขึ้นยานในจูบีจ้าไม่โซจะมาเรื่องในแบบที่เขาล่ะนี่เลยแบบที่นี่ไม่โซเลยอะไรมาจูบีมาเว้ยในนี้ลุงในอุ้มไม่โซยอ่ะบอกว่าเรื่องจานในอุ้มเจดีอาดีดูดีอาบอกว่าในเลยจูบีได้เลยพิชิตพิมพ์ตัวละแต่จังที่วิ่งมาเรียรอดีเต้ เดี๋ยวเราวิบัติหน้าเดียร์อัตโต้ทับไปไหมจะไม่จะพูดไม่ยากดีบุแต่แกรู้มีอะไรรู้บอกว่าเรื่องสายแต่เนบว่าก้าวในรูปย่อละหมดเนาะตุกรีบอกว่ามาเนบว่าอยากด้วยไหมสวยเนบีเอจะก็ว่าอยากด้วยสุรานี่จะมากรีกันเนบได้บ้าไปหัวเลยเจียวน่าเลยเดชิมาเนบีเออินทรีเน่รู้เรื่องอินทรีกว่าเลยอะไรเชียมาเดี๋ยวดูเดียร์มีตัวเดียวไหมพี่บอกว่ารวยด้วยเลยไหมแล้วจังรู้เรื่องมาอัตโต้ ตอนนั้นไม่พิจารณาเลยสิอาไม่ชอบเนี่ยเอาเดี๋ยวละจะมาดูว่าปัญหาไม่ยาวเล่นไม่ยาวเท่าเช่าตัวยามีสูเรจิจูโรชินแต่มาเรื่องดีเซียร์โรพิอาเยสุมาจิตใจไหมจะมาดูเย่ปัญหาอะไรกิเลสต่างยิ่งขนาดยิ่งเนี่ยนี่แบบไม่รู้ละอะไรที่ไม่ยาวตีเห็นเท่ามาเล่นไม่ยาวเท่าเช่าตัวยามีเล่นไม่รวยเนี่ยเราเล่นไม่เก่าเพเนี่ยเพียงเพียงตัวมากูจะเอาไม่รู้ละแต่เจ้าอะไรลูกจูซายจะมาดูดูดีอาบอกว่าดี จะมาดูนอกจะบอกว่าอุจจาระนอกจะบอกว่าดีรู้บอกว่ากูเปลี่ยนลาบว่าลบาโดดอากูดูรีย่าเลยเชยส่วนเนาะเปลี่ยนลาบสูอะไรเยอะเท่ามาเยอะไหมป้าเรามีพี่ไหมสุจีเป็นท่าจ่าเลยดูส่วนเนาะรู้บอกว่าดีนานาจีเนี่ยลูกกระเด็นเนี่ยนอกจะบอกว่ามาลาบุมีอะไรสิลามสิมาคู่เรามามีอะไรสิมีจ่าเนาะส่วนลูกกระเด็นเนี่ยปัจจัยเลยวัยนี้อะไรเชยมาคันดีบารมีรู้อุเบกขาบารมีรู้วิริยาบารมีรู้อดีตบารมีรู้ดีบารมีพี่ลูกก้องส่งเชยมีเลย อันที่โลกเรนนามาลีอันที่อันที่โลกเรนนี่มากว่าเจ้าเจ้ามาขนาดนี้สวาสีเดนอบชีวิตจักรเลยสีทาร์เป็นปกุมยูสุนอบดุนยาบัวเลยเบลาเบลเลยรูปบัวเบลเลยเป็นเราตัวลุ่มยาวเลยเข้าใจละถ้าสุยอันที่ลูกสวาไม่ใช่เดวุสุยนอบกว่าพาตัวเองกางเลยสุรนับบัวยาวไม่สุยกางเลยรูปยาวหมอบุยาวไม่สุยจะมารู้อันที่เชยมาเวที่เราจูซาทาร์เอเชยเนี่ยโฮมาเลยจะมากรีกันเนตาร์ยมเนี่ยสวาเปียลนนอบมุดวาระคู่เชยมาเนี่ยบ้าง เนี่ยบางเนี่ยช่างงานยาช่าเสนั่นทำไงอะช่าเสที่นี่วิสุยเมเนี่ยเส้นงานนี่เส้นงานตัวนั้นดูยังเต้นเนี่ยเปลี่ยนดาวน์ดานั่นดูเลยเต้นเนี่ยสุยลูกเย่อันนี้เดียดีโฮมาเดียเพศสุยโฮมาเนี่ยเสียชาวเย่ไม่เปลี่ยนเดือดยังสวาบิอาลนนอมุดวาระตลาดเราไม่เปลี่ยนเดือดเลยเข้าละเข้าตลาดลูก เจ้าเรียนเอาเบี้ยนี่ละยามาส่วนสังเกตเห็นสิ่งใดเข้าละตัวที่จะสูเช่าเยี่ยเป็นสิ่งใดเนี่ยสวาบิอาลนวลละอะไรมาบีดมาเตียหอทาราสูตุลุสวยนุ่ยลูกเก่าหนีร้องมาไม่เข้าละอะไรมากวาดีมาบีดมาเตียมีหอตัวลุสิ่งนี้สวยนุ่ยลูกยามียาชาลาบอสวยนุ่ยลูกเลยยาเลยวินาห้อยอ๋อ แต่พอเดี๋ยวเดียร์อะอาชีพเดียร์อะไรเช่นมาเวกูจะมาดูแต่แกจะมากรีกาเสียรอยดีเลยอะไรมาจะโชคชีนี่ละส่วนยิ่งโอ้ทั้งหลับปกุรีชีนี่ดีเลยส่วนตัวดาวดากับจะมาอีเดียเลยเลจ้าฮอร์เลยน้องดีเนบีกาเลยแต่แกเรียนนัดจีเรียมชิวละเฮียเดียร์ฮอร์เลยค่ะมาจุดเริ่มต้นเลยปกุรีมีอะไรเลยอะไรได้มาตัวเดียวเป็นเพื่อปกุรีแต่กระทั่งนักงานนี่ ไม่ใช่หรอยังนับเชียวหนอนนับดีดีนับเต็มเนี่ยเลยนับเต็มยี่เนี่ยมาเลยยังนับนับจีเรียวชิมเดียวละจะมาดูพุทธศาสนาตัวองค์หัวใจจะมาดูเท่าอย่างดีอย่างจริงดียาบีรอตัวมาสอาชีเสียวมาเก่าหมดละแต่จังอาชีมันน่าจะนับดีจะมาอาเทมันมาลงในกูเลยอาเทวะกูเลยอาเทวะทายดีอาเชิงดีโฮมาจูบีมลามาเบลละอาเปียวเปียละนับดีอยู่สวยละมาหก น้องทำไมไม่ช่วยเมียจะมาเมียจะเปลี่ยนเลยสิเราแต่ช่วยทำไมไม่ช่วยเลยเปลี่ยนเปลี่ยนเปลี่ยนเลยเสียมาเนี่ยบอกว่าก้าวเนี่ยอยู่เป็นยูนิโรอารมณ์เนี่ยพี่เชนี่เลยไม่ได้อารมณ์เปลี่ยนเราไม่เข้าบุก้าวน่ะเราบอกว่ามันเป็นเมียเพื่อบอกว่ามันก้าว
ပြမပြီးသွားလောက်တော့လေကိုကအဲ့လောက်ကြာကြီးလည်းမနေခြင်းဘူးဒါမှန်သောစကားဟုတ်တယ်လားအပယ်လေးဘဝလည်းသွားဖို့မသိနဲ့နေရဒါဆိုလူနဲ့နှက်ကလည်းလူကလည်းခုချိန်မှာကြားရဟာတွေရအနေထာယုံနေအရင်များကိုယ်အနေနဲ့ကိုယ့်ရဲ့အနေနဲ့ကျမအနေနဲ့ပြောတာနောက်ပိုင်းဒီတဲ့ကြာရင်ခန္ဓာရေမရှိတော့ဟုတ်တယ်လေဘာလို့လဲဆိုအခုတို့အားတွေပို့ဖြစ်လာမှာလေ เนาะดีเฉยมาจังๆคั่นไปแล้วดีโหลนอกแจมแม้หลูฤตั่วบากูอ่ะหลูบ่อ่ะเปลี่ยนลาพี่တော့โหเสียรถตํารวจยี้ฤหลูเตย่าฮ้อบ่บ่ผู้สรแล้วตึกไม่ล่วยบ่าวเนาะเปาะปะล่ะดิกูดีโหลမျိုးตื่นนั้นลุบบ่อ่ะล่วยเมียเมียเทินล่ะดีเฉยจังเนี่ยสาไม่เว้มาโค้ไม่ฉะไปพี่ผู้สรกูเตี่ยวแท้พี่ไปแล้วตื่นนั้นมาฤกูสิลามาบ่ฮู้เปาะปะเนี่ยไอ้เฉิงกูเปาะปะล่ะบ่มาล่วยတော့ ไอ้เฉิงมาอะเหมียวโมคะนี่ตอกจ่อมาปูตอกแต่แม้เฉิงมากูอ่ะไม่ตอกเพ้นี่เย็นหนองมาปูยูได้ขึ้นมานี่กูโกเนี่ยอดุๆสิทธิ์ดูโกดูลุ้มแม่ดูเนี่ยสิได้เลยหนองป้ายสุสิขึ้นมาสิรอมั้ยตะคาสุภาสุเนี่ยตื่นนั้นนี่สาตื่นเนี่ยเสียมาหุบเพ้เนี่ยเสียรอตางาโรดูลุ้มเย็นเลยล้วนแม้ไม่ฉินออกดีตะซิ้นอยู่ยะฮั้นอยู่บัวอ่ะนี่พี่รอเสียรออี้อสิ้นดิยောက်พวกอ่ะจ้าได้มาอ่นอกเสร็จมาตุกามาอันเดียรีลาอุ้
ra yin chama aku tibo wa te bi nodiya bwa na bwa bo le da dutiya bwa so diya yin yin nyun na ma khan nai mu lo tin ne atwa chang chama lo twa ma be ho jaw pya la haut da la twa ma be a lo twa me lo jwe jaw tha do le te kan ni chei ma ma chou sa be nei lo shi te kan ni ma siam ma do khin la tin no te ro mu bi haut da la tu ro net bi yauk lai me lo ma tin ne do cha te kan ni ma ba swae bi cha twa la aw ma phi bu la ဓမ္မမိတ်ဆွေတို့ကကြိုးစားပသနဲ့ဟိုးရောက်ပြီးဆံမရှာမတွေ့ဘူးအဲ့ဒီလိုတော့အဖြစ်မခံဘူးလို့ပြောတာအဲ့ဒီလိုအဖြစ်မခံဘူးသေသွားပြီးဒီเจ้าမှလည်းလာမစွဲဘူးစိတ်ချเนาะအဲ့တော့ဘာဖြစ်လဲဆိုကိုယ်လန်ကိုတော့စိတ်ချအောင်ရွေးဖို့လိုလားမလိုဘူးလားအဲကြောင့်ကိုယ်ကြီးပဲချက်နဲ့မှန်မှန်တော့လှုပ်သွားရလိမ့်မယ်ဓမ္မမိတ်ဆွေဒါကြောင့်အခုကျမတို့ဗဇက်ကနှုတ်ကနေပြီးတော့ပူဇော်နေတဲ့ပါဠိတော်တွေကိုအတိဘယ်သာတိပြီးတော့ဆိုနေတာဒီအလဟသတ်မဖြစ်ဘူးဒါကြောင့်လောကီဝိသုဒ္ဓိ6ပါးလို့ခေါင်းစဉ်လေးရထားပြီဆိုတာ ਨੇ သီလဝိသုဒ္ဓိဘာဝနာပရိယတံသီလကိုဖြူစင်အောင်ပွားများပြီးသည်အဆုံးတိုင်အောင်ဘာဝနာပရိယတံပြီးစေတဝိသုဒ္ဓိဘာဝနာပရိယတံဒိဋ္ဌိဝိသုဒ္ဓိဘာဝနာပရိယတံကင်္ခာဝိတရဏဝိသုဒ္ဓိဘာဝနာပရိယတံမေဃညာနာဒသနာဝိသုဒ္ဓိဘာဝနာပရိယန္တံပတိပဒာညာနာဒသနာဝိသုဒ္ဓိဘာဝနာပရိယန္တံပတိပဒာညာနာဒသနာဝိသုဒ္ဓိဘာဝနာပရိယန္တံလို့ဆိုလိုက်ဥရိယပယညာအရင်ပိုင်းကနေအနုလောမညာနေပွားနေတဲ့တိုင်အောင်လဲဖရာတရားတန်ခါကိုကိုယ့်ရဲ့ခြင်းကိုမဆွတ်လွတ်သွားဘူးဟုတ်တယ်လားပြီးရညာနာဒသနာရောက်တော့မယ်ညာနာဒသနာနေရာမှာသူကဉာဏ်ဉာဏ်လေးကိုပြောရမယ်ဆိုတော့ဒီနေရာမှာကျေးဇူးတော်ရှင်လယ်ဒီဆရာတော်ဖရာကြီးကအနုပဒနာဉာဏ်သုံးပါးမလားဟုတ်လားဒါဆိုရင်အနုပဒနာဉာဏ်သုံးပါးဆိုတော့အိဋ္ဌာနုပဒနာညာနာဒသနာဝိသုဒ္ဓိဘာဝနာပရိယန္တဒုက္ခနုပဒနာညာနာဒသနာဝိသုဒ္ဓိဘာဝနာပရိယန္တအနတ္တနဘဒနာညာနာဒသနာဝိသုဒ္ဓိဘာဝနာပရိယအနုပဒနာဉာဏ်3ပါးပြီးရင်ပါလာလေဝိမောက္ခဝိပဒနာဉာဏ်စဉ်10ပါးသူ့အကျဲ့ချက်လိုက်တော့ဉာဏ်စဉ်10ပါးဒါဆိုရင်တမတနာဉာဏ်ဥရိယဘယဉာဏ်ဘိင်္ဂဉာဏ်ဘယဉာဏ်အာဒီနဝဉာဏ်နေဘိတာဉာဏ်မௌစီတုကမြတာဉာဏ်ပတိသင်္ခာဉာဏ်သင်္ခာရူပိခာဉာဏ်အနုလောမဉာဏ်အဲ့ဒီမှာလဲညာနာဒသနာဝိသုဒ္ဓိဘာဝနာပရိယန္တအဲ့ဒီမှာအာယုံပြုရမှာသင်္ခာရူပိခာဉာဏ်အရင်ပိုင်းနဲ့အနုလောမနေရာဝိမောက္ခမုခလို့ခေါ်တယ်မဟုတ်ဘူးလားတနည်းအားဖြင့်ပြောရင်ဝုဒ္ဓနာဂါမိနိဝိပဿနာမဟုတ်ဘူးလားအဲ့ဒီနေရာလေးပဲဝိမောက္ခမုခဉာဏ်သုံးပါးလို့ထပ်ဝင်မှာမဟုတ်ဘူးလားဒါဆိုရင်သင်္ခါရုပိခဉာဏ်နဲ့အနုလောမနေရာကြရင်အနိစ္စလို့နှလုံးသွင်းတဲ့သူဒုက္ခလို့နှလုံးသွင်းတဲ့သူအနတ္တလို့နှလုံးသွင်းတဲ့သူမူတည်ပြီးတော့ဝိမောက္ခမုခသုံးပါးကွဲမယ်မဟုတ်ဘူးလားအဲ့တော့လေဒီဆရာတော်ဘုရားကြီးကအနတ္တကိုအရင်ပြောတယ်ပြီးရင်အနိစ္စကိုပြောတယ်ပြီးတော့မှဒုက္ခကိုပြောတော့
Tonyeta, Nupatana, Jnana, Tatana, Vitodhi, Bhavana, Priyanta, Animeta, Nupatana, Jnana, Tatana, Vitodhi, Bhavana, Priyanta, Apanihita, Nupatana, Jnana, Tatana, Vitodhi, Bhavana, Priyanta. Vimaukha, Mukha, be Bhavana. Paribhakyateya, ตรงเส้นเนี่ยคนเนี่ยป่าพอดีไปเรียกเดียวตรงเส้นคนเนี่ยป่าโอ้จะมารู้ปุ๊บโซเร่ข้าจ่ายจะมารู้ตรีปัจจังอ่ะลีบ่าแต่ไม่ปัจจังอ่ะลีบ่าเอ็งตรีงาบ่าปูงาบ่าบุษย์คนเนี่ยป่าเมฆิษฐ์เอ้าล่ะบอกตรีปัจจังลีบ่าลูกเบี้ยเสด็จตรีปัจฉานะ นามนาปริยันเจเสดุตัมมะบดานะภาวนาปริยันเจเสดุเอดีปาจาภาวนาปริยันเจปิสะปิเสงดริยะภาวนาปริยันเจปิสะบลาภาวนาปริยันเจตัจจะบุษิงกะภาวนาปริยันเจ อาจารย์เมื่อกี้ก็ภาวนาปริยันที่บอกเราจะมารู้เจนัสยาเก้าเงี้ยเนาะแต่เรื่องคนนู้นกันเนี่ยมีอายุเท่าไหร่ล่ะเห็นว่ามาแต่ละนกน้อยอยู่เสียรพี่อายุปุโสไล่ด่ามีอายุเว้ยเนาะล่ะเขาเยี่ยบเราจะต้องเลี้ยงเจ้าอยู่ปุโสบาร์เดนี่เดนี่ปุโสตัวเดนี่อายุเสียไม่อายุแค่จีเวลุเทนี่อะไรกูบิดมาเลยเต็นอะไรดีเจสุมีอะไรไม่มีอะไรเจ้าคนนู้นกันเนี่ยปารีเดทข้าวเต้าซิง ตั้งสิยี่ไม่ยากเลยฮัลโหลยี่ได้จ้าเนี่ยเดี๋ยวเท้าเช่าจะมารู้นู่นกันนี่แกย่าเนี่ยยี่รู้อะไรเดี๋ยวรู้แต่ดูทั่วมันเองล่ะเลดี้เป็นแบบเราแต่โมชินี่เลยเอเมอเพย์เจสุสักคนยอมไม่ยากเนี่ยล่ะเออเอลูอายุพี่วีวันตาเสียอีบ่เนาะแต่เนี่ยเลยบูดามีสาวปุ๊บโซราวมหัศบุล่ะเออข้าเดี๋ยวเอลูอาริเป็นยันเทียร์ตาจารีปวดเจ็บล่ะเฮ้ยเนาะเอลูตาจารีเจ็บล่ะบีบีสาวบริเวกี้อ่ะคนน่ะต้องเสกคนน่ะบาปีด้วยบาลาเ
Kodara, Nyana, Dadana, Widodi, Soro, Bawana, Bri, and then Paul Idome, said to Mega, Kiaroma, Mola, Tasui, Toda, Paddy, Mega, Nyana, Dadana, Widodi, Bawana, Bri, and then the Garaga, Mi, Mega, Nyana, Dadana, Widodi, Bawana, Bri, and then Anagami mega nyana dada widodi bhavana priyant arahata mega nyana dadana widodi bhavana priyant mega this bhavana pwa da neti tan twa bi haw la phwin phwin so da pi twa bi so yin dukkha tissa tamuriya tissa nirodha tissa mega tissa bi nibbana wo takha phwin bi ro lady sia ro phaya yi ya shikho ro ma နိဗ္ဗာန်ဖွင့်တဲ့အခါနိဗ္ဗာန်ဆိုတာစရောက်တယ်ဆိုတော့သစ္စိကရဏထည့်ရတယ်။ဒါပေမဲ့ဒီဘက်မှာလောကုတ္တရာညာနာတဒနာဆိုရယ်မဲ့၄ပါးဆိုထားပြီးမဲ့ရဲ့အကျိုးဖို့လေးကိုပူဇော်ရမှာမဟုတ်ဘူးလား။ဒါဆိုစတုဖလသစ္စိကရဏပရိယန္တံဗုဒ္ဓံဓမ္မံတံငံ။အဲစတုဖလဆိုဖို့၄ပါးမဟုတ်ဘူးလား။ဒါဆိုတောတာပတိဖလသစ္စိကရဏပရိယန္တံ ဒဂရာဂာမိဖလသစ္စိကရဏပရိယန္တံအနာဂာမိဖလသစ္စိကရဏပရိယန္တံအရဟတဖလသစ္စိကရဏပရိယန္တံကိုလေးပါးပြီးတော့နိဗ္ဗာန်ဖွင့်ရမယ်ဆိုတော့ဓာတုနိဗ္ဗာန်၃ပါးဓာတုနိဗ္ဗာန်၃ပါးမှာအတိင်ခေတဓာတုသစ္စိကရဏပရိယန္တံ အမတ္တဓာတုသစ္စိကရဏပရိယံတံနိဗ္ဗာနဓာတုသစ္စိကရဏပရိယံပြီးခန္ဓာရှိမှုမရှိမှုပရိယအားဖြင့်သွားမှာမဟုတ်ဘူးလားတောဘာတိတေတနိဗ္ဗာနဓာတုသစ္စိကရဏပရိယံတံအနုပါတိတေတနိဗ္ဗာနဓာတုသစ္စိကရဏပရိယံတံပြီးအချိရ၃ပါး၃ပါးဆိုတော့တဏ္ဏကုန်ခန္ဓာနဲ့ပြောရမှာမဟုတ်ဘူးလားဒါဆိုရင် တုံညတနိဗ္ဗာနဓာတုသစ္စိကရဏပရိယံတံအာနိမိတ်တနိဗ္ဗာနဓာတုသစ္စိကရဏပရိယံတံ
อาบนีจะในบานาจะดูที่สิเกรนาบีเอานาบีด้วยบาลามเนปเกย์นะก้าปเกย์นะก้าเนี่ยตัวเรามาสวยตาบ้านนักูลามเลยมันนี่ก็ตัวเราตาบ้านนักูลามเลยตาบ้าติงคาราตเมชะในบานาจะดูที่สิเกรนาบีเอ็นจ์ตาบูเบดีในเตกะในบานาจะดิสิเกรนากรีปีนจนาตงกุเนตัวมาโมบล่ะแต่เนเคยะในบานาจะดิสิเกรนาปรียันเจวิรากะในบานาจะดูดิสิเกรนาปรียันเจนิโรธะในบานาจะดูดิสิเกรนาปรีปีนตาบาวดะตาบาวดะโตเคเคยะในบานาจะติสิกระนาปรีวุฒิมาอุทเทรมาบอตบากีลิตาวุฒิจุกเกเกยานิบาณาติสิกระนาปรีอันเตตบากรรมาวุฒิจาจุกเกเกยานิบาณาจาติสิกระนาปรีอันเตตบาวิบากาวุฒิจาจุกเกนิบาณาจาดูติสิกระนาปรีอันเตဘုဒ္ဓံဓမ္မံတန်ခံဆိုပြီးလားမပြီးတော့လားကဲဘလောက်ဝမ်းသာစရာကောင်းတာလဲဟုတ်ပြီနော်ဒါသည်ဘာလို့တာလဲစာကြံတွေးနော်စာကြံတွေးတဲ့အတွက်ကြောင့်ဒီအချိန်မှာအိတ်ငဲ့သူတရားအောင်မှမတွေးရစာကြံတွေးနေတဲ့အတွက်နော်ဒီအချိန်ကတကယ်ဆိုသမင်းစားတော့ပြီဆိုသမင်းလုံးစီလို့ကောင်းတဲ့အချိန်နော်ဟာလာဒါပေမဲ့ကျမတို့အဲ့လိုတွေးလိုက်တဲ့အခါအိတ်ငဲ့တာမလောက်ဒါကြောင့်တကယ်ဒီဘက်ကိုယ့်ဘက်ကအာကောင်းရေကိလေသာဒီဘက်ကတတ္တာဝရိယတတိတမာရိပညာဆိုတဲ့ဘိုးတွေအာကောင်းနေရေခွန်အားပြည့်နေကိလေသာတွေထွက်ပြေးတာပဲဒီဘက်ကအာရော့ရင်တော့တို့ကသီနာမိတ်တာနေစပြီကျမတို့လာလားမလာလားသီနာမိတ်တာနေဝရဏတွေကျမတို့ကြဆုံးသွားရောနော်ကာမိဆန္ဒမလာတော့ဘျာပါဒလာစရာမလိုနော်အဲ့ဒါကျမတို့ကဒီမှာနေကြဆုံးပြီးတော့ကိုတို့ကြီးနှစ်ပါးကိုဧကန်နေအကြွားရရဲ့အချိန်နေပေးလိုက်ရပြန်ရောအဲနိုးလာပြန်တော့ဟိုဟာစားကြည်ဒီဟာစားကြင်ဆိုတဲ့ကာမိဆန္ဒနိဝရဏနှိမ့်ဆက်ပြန်အဲ့ဒါလေးကိုသူ့လိုချစားကြည်နဲ့နေရာရအောင်သွားစားကြရတယ်ခူးရဲ့ခေဟရဲ့ချဲ့ဟဲ့ပြုတ်ရဲ့ဒီကြတဲ့အစင်မသိရင်ဗျာပါဒနိဝရဏဝင်မြန်ရောဟုတ်လားအဲပြောပြီးဆိုပြီးပြောပြီးရင်မှားလေခြင်းဆိုတဲ့ကုတ်ကုတ်စားနှိမ့်ဆက်ပြန်ရောဘာမှမလို့ရင်ငုတ်တုတ်ထိုင်ပြီးတော့မှတ်တော့လေဟိုလွေ့ဒီလွေ့ဩဒိစလာပြန်ရောကျမတို့မှာဒီနိဝရဏနဲ့ပဲဒုက္ခပေးလားမပေးဘူးလားအခုတော့ဒီနိဝရဏလာလို့မရတော့ရသွားပြီဆိုရင်ဒီနေ့ဒီကပ္ပားလေးကြည့်တော့မှာပေါ့အဲ့ဒီမှာအလှရှင်ကိုကြည်ညာပေးဦးမယ်ကျမတို့သင်တန်းတက်တဲ့ဒီစောင်းတွေအကုန်လုံးရောဒီကပ္ပားရောနော်အလှရှင်တွေကအလှရှင်ကဒေါ်ဝါဝါနိုင်တဲ့ဒေါ်ခင်မာဦးဖြစ်ပါလေအဲ့တော့ကျမတို့ဒီအလှရှင်တွေကိုအကုန်လုံးကျမတို့မေတ္တာပို့ရအောင်နော်အဲ့တော့ဒီနေ့ကျမတို့ဒီမဟာတရဏတော်ကြီးကိုတင်လေ့လာတဲ့နေရာမှာကျမတို့တွေ့တင်ထောက်ခုပေါ့။နော်ဒီစောက်တွေရောဒီနောက်ဆုံးအနှစ်ချုပ်ပေါ့။ဒါတွေရောလှူတဲ့ဓမ္မဒါနအလှရှင်များကိုမေတ္တာပို့ရအောင်နော်။အဲ့တော့ယနေ့လူတန်းသောဓမ္မဒါနအလှရှင်တွေဘေးရကင်းကြပါစေ။စိတ်စင်ရကင်းကြပါစေ။ကိုစီရဲ့ကင်းညပါစေကိုစိတ်နဲ့ပြချမ်းသာစွာဖြင့်မိမိတို့ခန္ဓာဝင်ကိုရွယ်ဆောင်နိုင်ကြပါစေဝေယဝိသကုသိုလ်လုံးအားပေးသူတွေဘေးရန်ကင်းညပါစေစိတ်စီရဲ့ကင်းညပါစေကိုယ်စီရဲ့ကင်းညပါစေကိုယ်စိတ်နဲ့ပြချမ်းသာစွာဖြင့်မိမိတို့ခန္ဓာဝင်ကိုရွယ်ဆောင်နိုင်ကြပါစေသာဓုသာဓုသာအဲ့တော့ကျမတို့ဒီမှာဒီဆရာလေးပေါ့နော်ဒါစီစဉ်တာတော့တယောက်စီစဉ်ထားတာပါအဲ့ဒီမှာကျွန်မကနည်းနည်းလေးပြောသွားမှာပေါ့နော်အဲ့ဒီမှာဖတ်ကြည့်ရင်မြတ်ဗုဒ္ဓမြတ်စွာဘုရားအားလေဒီဆရာဘုရားဤပူဇော်တော်မူခဲ့သည့်မဟာတရဏဂုံတော်ကြီးယေရှုတော်ရှင်လေဒီဆရာတော်ဘုရားကြီးသည်ဘုရားရှင်အားယေရှုဆက်လို၍ဤမဟာတရဏဂုံတော်ကြီးကို
ဇောင်းမုံလာဇန်တရက်59ရက်16ခုနှစ်မှာစ၍ဖျားရှင်အားတနေ့နဲ့တညလင်းတရဏဂုံပေါင်း1400လေးတောက်၄အကြိမ်မှတ်၍ရုပ်စုလျက်တပေါင်းလာခွေ17ရက်3လ59ရက်18နေ့တွင်တရဏဂုံပေါင်း 20ล่ะ20ล่ะ20เนี่ยเตย16600อย่าเมียอ้อมเมียสวายุพัดปุโซเกบาติเด้อะล่ะนี่มาออกกะเซียนี่นี่มาปะทาราคะเยบวนเลต้องบวนตรึกลุษิญพุทธันตมันตังกันลุสู่ไล่บาเด้อุบาล่ะเออุปมาอะเพียงสู่ก็อิสระตะเกปาณุเปตันใจพุทธันตมันตังกันหุสาตะจองนี่ အဲ့ဒါဖြည့်ဖြည့်ပြီးတော့စိုးရန်နဲ့ဆိုတော့ကျမတို့ဒါတင်ပြီးသွားပြီးသားဆိုပြဿနာမရှိအဲ့တော့ကျမကတော့ဒီမဇယားလေးမှာကြာရင်ကျမတို့ဘာလုပ်လဲဆိုတော့ပြောချင်တယ်ဒါကျမကတော့ဒီဇယားစာအုပ်လေးဒါကြည့်ပါလေဟိုဇယားပြည့်စုံတဲ့သူလဲတော်တော်တော်ပါလေနော်အဲ့တော့ဒါပေမဲ့ကျမတို့ကကိုယ့်အကိုမှတ်မှာပေါ့အဲ့တော့မှတ်မယ်ဆိုရင်ကျမတို့ဒီဇယားမှာတိကနေပြီးတော့22နှစ်အထိတွေ့လား တိဘီလေးလာတယ်ဆိုတော့တိမှာပဲဗုဒ္ဓံဓမ္မံသံဃံဆိုတော့3ချောင်းချစ်သွားတာပေါ့ဟုတ်လားရှေ့ပြီးရင်လေးဆိုတာဒုတိယံပြီးမှလဲ3ချောင်းအဲ့လိုသွားတာဆိုတော့ကျမတို့စာအနေနဲ့ပြောရင်တိကနေ20နှစ်ကတကယ်တမ်းပြောရင်အားလုံးပေါင်း10ချောင်းပဲရှိမှာမဟုတ်ဘူးလားဟုတ်တယ်လားဆက်လေးပြရမှာမဟုတ်ဘူးလားရှေ့ချောင်းကို3နဲ့ဆို20လေးပြမှာလေအေးပေါ့အောက်မှာအေးပေါ့20လေးကအောက်မှာ25ဖြစ်သွားတော့โอเคအဲ့
lambrianta. Jamaro balule supiaum and in a jualaum. Tima, Sayakali de Lu. Kalu yare, mialin and Lulu yare, Sayakali si. No, Jamaro di Macalade, Calabi, Calabrian, Dalu, Zitale. How then, no? Hello, ain't jama and ain't jama. Ain't jama, disarele machine, shawelly. How de la? A young lady, di male, Jamaro, do miali to be Dia mia babi da bo mia ma babi da le yang le ne be lai calabrian da pi yin au ka ja yi demabrian da ko ko mat lai da hou bi no pi yin di sa yue ka piao miao chao chao pit ni de le piao miao chao chao pit ni de chei ma juma lo bo ben ne ma yao shin a lo 8 minute ma ka ne na da le ya sa tin pe da ko tat tat ye ye shi ao a lu ya yin di sa yue ma lo ro Alu meja aku suin, kau aku pergi je le, aite aite tu alu ya lah, no? Alor, alih mac kalabrian jadi, tiga ni nasi ni mula, tiga ni nasi ni mac zivita brian je malle, bodan zaman tangan telai luci, nasi lepje tu ama mula. Aku je, satu desa ni alia sabi, demabrian jadi sabi mula. Alor, alih demabrian jadi mama, satu desa mac doka desa di nombor tip, temuria di nombor ni, niroda di nombor tu. Megadi nampak lido ama, mau la. Kadang di bawah sana nak kulai. Doka desa perniagaan perniagaan tadi nampak di jibian sedo ame. Rajma ro doka desa nak tayang ni nak halai. Kuna kalau perniagaan dan rajma perniagaan tahu tayang si kalai. Oh nak tayang bo? Kau sih ujur lah, jauh biar lah. Rajdi ma doka desa perniagaan perniagaan tadi doka desa ye ama biasa kanda, si me. Dua-dua tayar, kalau biasa kan ada dua lusi, biasa kan ada tiga kaji bo, hola tiga kaji pih dua mabo, biasa kan ada solo, biasa kan ada jauh, rupa kan ada, wujudnya kan ada, tinggal kan ada, tingkah laku kan ada, wujudnya kan ada, hola sih, bi dua-dua tayar yang nasi le, cawse di di kaui pih dua mabo, cuma lo kaji kaui ye, di bawah sari nasi lo cuma A B jadi cuma lo, hola lah, biasa kan ada Nampak juga A bo, dua-dua daerah nadi B bo, okey lah. Tahu ini dua-dua daerah nama seni jauh doa mah, mau bula. Sekarang daerah nato daerah nak, kana daerah nak, semua daerah nak, kaya daerah nak, mana daerah nadi miji, tuan daerah nak coba mau bula. Enak tu, apa yang daerah nak coba jangan ruba daerah nak, dada daerah nak, kana daerah nak, rada daerah nak, puja daerah nak, jema daerah nak, hula sih. Tahu ini B, terus sih bawa mah tu, jadi kulai tu. Atta rata di si pi dua ma bo, no di one si bo, how de la? Er atta rata so sekku dua ma mau la, er gua lu ayam bi dua la cawbau biar je no sekku dadu,
Ari maro, jeda biusure duaro, jamaru, a jolly dua madiro, ayodanati le mane, canati le manage. No, hodela, de gaso ye sekuye now, ma dadu le ye lying, case am a biabula. Dodo, dua madide a dreja, jamaru, atarada, now male dadu ye, dadu, a wayan golan yellow be like a drilla. Aro, ari wayan golan si udwain, atarada dadu. Seku dadu, Toda dadu, Kana dadu, Sengwa dadu, Kaya dadu. How tell her? To get out to get ambio, Mano dadu so in the war. Amasole yabare. Be Ruba dadu, Tada dadu, Kana dadu, Rada dadu, Putaba dadu. Be Dama dadu so ama, hobula. Rodamara di da yemidu a Saint Jaziam low. Tamara Seku Toda Ganazi wa Kaya, Mana. Being Ruba Dada Ganarada put about the ma Biro Winyana Chakuzo Dinia Lido who quebia de Shina bo. No Jamaru Arima, Saku Winyana, Toda Winyana, Gana Zingwa, Kaya Mano Winyana Ti Doyen or Miaula. No Anado Pietana Bama Machi, Sesugu being Bibi bo. Be Doka Brenya, Bri and Danu said Dwame. Be Dibet Dwale Dot, the young Azer Konya Dwavi shi. The young Azer Konjaro D. Dwavi bo. But is that the Mo Bada? Doka, Prenya, Priyantan, Bodantaman, Danga, Hola Shi. Arima, but is that the Moba Rama Dwai? Awaysa, the jar. Awaysa, Bissia, Dinkara, the jar. Dinkara, Winya, Dinkara Bissia, Winyana, Winyana Bissia, Nama Ruba Bissia, Dala Yerena Bissia, Pata, Pata Bissia, Widena, Widena Bissia, Dena, Dena Bissia, Ubadana. Ubarana Bissia, Bawa, Bawa Bissia, Zadi, Zadi Bissia, Zeramrena, Doka Bridiwa, Doka Dominata, Ubayata, Doka Brinya, Brienten. Hold on. Lima Banyaunea, Doka, Brinyaga, Limo Yaune, Brientenga, Wayaune, Bodentaman, Tanganga, Sayaline. They get on Nia Dinian Liu, Yao Yidin Yalem, so Toroka Marino. Now the Gujamaro G, they are goza go Yao Dabibo. Ewa me teta, Kewaleta, Doka Kanda Dama, Doka Brinya, Tamasuzi, Nodima, Brinya, Briant, and I let me then go my. Taso ye, Jamarua, Babi Dwales or Doka Dissa, Bimadola, Bidwai, the Muria Dissa, Niani Pidwavi, Aradi, Namani, a G. Pibi Boshin, Holashi, Namani, a G. Mama, the Muria Dissa, Jai, Babdomne, and Nemo Yang G. Bahana, Briant, Bodentaman, Dangan. Be do ma, dana dongu dama, mobula. Aro jamaro, dana dongu, dana dongu be dwai, jamaro, line bait like a bo. Kama dana, boa dana, weboa dana. Be, kama dana, ruba dana, aruba dana, bahana brienta, hola shi. Be, dotabadi megan, saromali, meleva, or dotabadi megan, the kaji ebo. Hola shi. Dotabadi megan, the e, bifi dama bo. Udana dongu aro. A bit of money, eh? Don't any hola. Mammy, no? Tamabi, a poabi, you do a hoba lash. Bibi, now be thought of a di make a better wa. The car daddy, we see Gaysa, delivered up Ramadana, and now what did that? Bahana Briant and Bodent, a man, dang a hobby, no? B, Tabida, daddy Gadana, B, Tabida, a baya, bawaga, me, gamana, Tabida, a baya, bawa, daddy, thought of a di minute, sign up, hola. That's a by Bidwaibo. That's a biga, the Garagami men, that's a the Garagami mega Badawa, all Larigana, Kamaraga, Piabadana, and Awadi, the Bahana, Briand, and Hobalashi. B, Siga, Anagami mega Badawa, Nagami mega Makili, Dawu, Kamau, Wibagawa, Mobula. That's a Nagami mega Badawa, a new the Hagatana, Kamaraga, Piabadana. B, Tabida. Kama Duguri, Bawane, Kamane, Bawagami, Kamane, sorry, Bawagami, Kamane, Kamane, ma Kampane, Pinny, Drilla. Manalo Siam, Abono, and my Kampane, Pinny. Now we dab it then, Kama Duguri, Bawane, soye, Eradi, and Nagami make a tas of Bibi Mola, as a sea Bibi, soye, Diga, Radame Mola. Radame Malagili Dawo Gamau Wibakao Dwama Suro, Rahada Megan Badawa, Bawaraga, Mana, Odisa, Waisana, and Awadi da Bahana Brienta, Dabida, Ruba, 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 Ma Ruba, Ne Aruba, Pobula, Bawaga, Mikaman, Ariboni, Yosiri, Ganis, or Zani Uapera,
ဟုတ်လားရှင်ဇန်ကုတ္တရိပါပေတာပေါ့တပိတံရူပါရူပဘဝနံဆိုတော့မြတ်မဘုံနဲ့ဆယ်တကားပိတ်နေတာပေါ့ဟုတ်လားရှင်အဲ့ဒါကိုပူဇော်ပြီးသွားပြီဆိုတော့ဒါဒီရဒါပြီးသွားပြီမဟုတ်ဘူးလားကဲပြီးအီးလာတော့မှာပေါ့ဟုတ်လားအီးကြတော့စတုတုမေဂေတုယထာရဟံဟုတ်လားရှင် ပြီး စတုနံအာဒဝနံစတုနံဩဃာနံစတုနံယောဂာနံစတုနံကန္ဌာနံစတုနံဥပါဒါနံနံသန္နံနိဝရဏနံတတ္တနံအနုတယာနံဓတ္တနံတန်ယောစနာနံဓတ္တနံကိလေသာနံအထတတဒနာဝိစရိတာနံဒိယတဒိယတကိလေသတဟတာနံအထိသွားရေပါဏပရိယန္တံပြီးသွားဟုတ်လားပြီးသွားပြီဒါဆိုရင် ကျမတို့ကပါလဲနေရောဒသစ္စာရောက်သွားပြီဆိုတော့နံပါတ်3ဖြစ်သွားပြီပေါ့အဲ့တော့အဲ့လိုမျိုးသစ္စာတွေကြတော့ကျမတို့ကဒီလိုအယောင်လေးတွေနော်ကိုယ့်ကိုတက်ထားစင်တူပေါ့ဟုတ်လားအဲ့လိုကတ်လို့ရတယ်လေဟိုပြောချင်တာကတ်လို့ရရင်တချို့ဟာလေးစတစ်ကားလေးပိတ်တဲ့ဟာရှိတယ်နည်းနည်းကလည်းပြောရအောင်မယ်တချို့ကရှောက်ကတ်ပြီးတော့မအောက်ကစာမမြင်ရဘူးဆိုလာပြီးကျမတို့လာပြောမှာဆိုလို့ဒီလိုပါးပါးလေးရှိတယ်
ဘယ်နာလဲတော့မသိဘူးကျမလဲဟိုးတော့လောလောကိုကဝယ်ထားတာဝယ်ထားတာလေကိုကကိုတွေးလို့အဲ့ဒါကတ်ထားတာမနေ့ကအမှကတ်တာနော်တိတ်ပြီးတော့စူးစားပတ်စားကတ်မထားဘူးမနေ့ကမှဒီစာကတ်ပြားလေးလဲဝယ်မယ်ဆိုတော့ဒါလေးလဲ check လုပ်ရင်းနဲ့နော်အဲ့လိုကတ်ထားတော့ကိုကကိုလေးကြည့်တသက်ရရမဖြစ်ဘူးလားဖြစ်တယ်နော်အင်းဟိုကတ်တော့မပေးနိုင်ဘူးနော်အဲ့တော့နိရောဓသစ္စာဟုတ်ပြီနော်နိရောဓသစ္စာဒီနံပါတ်3ဖြစ်သွားပြီ3ဖြစ်သွားပြီဆိုရင်ဒီဘက်ကိုကူးသွားပြီပေါ့နော်ဒီဘက်ကိုကူးသွားတဲ့အခါမှာပဋိစ္စသမုပ္ပါဒတွေ့သလားသူကခေါက်ပုံလေးလဲကောင်းတယ်သူကကောင်းတယ်နော်ပဋိစ္စသမုပ္ပါဒနိရောဓသစ္စိကရဏပရိယန္တံပြီးရင်အဝိဇ္ဇာတကြားအဝိဇ္ဇာယတွေ့ဝအတေတဝိရာကနိရောဓသင်္ခါရတကြားသင်္ခါရနိရောဓဝိညာဏစသည်ဖြင့်သွားလိုက်တာ334ဧဝမေတ္တကေဝလတဒုက္ခခန္ဓတနိရောဓသစ္စိကရဏပရိယန္တံဗုဒ္ဓံဓမ္မံတံငံဒါကွာကြည့်လိုက်လို့ကိုယ်နှုတ်ကခုနထွက်သွားပြီလေကျမတို့ကစဉ်းစားထားပြီပြီးရင်မေဃသစ္စာရောက်သွားပြီဆိုတော့နံပါတ်4ဖြစ်သွားပြီပေါ့ဟုတ်ပြီနော်အဲ့တော့မေဃသစ္စာကြာရင်တော့လောကီဝိသုဒ္ဓိ6ပါးမဟုတ်ဘူးလားလောကီဝိသုဒ္ဓိ6ပါးသည်355ပရိပဒာပြီကျမပါမနဲ့မကလေးနဲ့လိုင်းပိတ်လိုက်တယ်လိုင်းရင်ပိတ်လေတေချာပိတ်နော်ပါမနဲ့မကဆိုတာမှင်ဆိုမှင်ဆိုနဲ့ပေတံနဲ့သွားလို့ရှိရင်မှင်ကပြန့်ထွက်သွားအောက်ကိုလဲဆိုညစ်ပတ်ပြီးနောက်တရွက်လာတောင်းနေရောမယ်ဟုတ်တယ်နော်အဲ့တော့ကိုယ့်ကိုအာဘမခံနိုင်လို့ပို့ရင်တော့တောင်းသွားလိုက်နော်ဟုတ်လားဘာပြောလိုက်မှမသိဘူးနော်ကပ်ပြားတွေပို့ခဲ့ရင်အလှခံသွားလို့မပေါ်ရင်တော့ဒါကိုယူသေးသေးသိမ့်လို့เนาะတဲ့ပြီးကျမတို့ကလောကဉာဏတဒနာဝိသုဒ္ဓိပြီးအနိစ္စဒုက္ခအနတ္တဝိပဿနာဉာဏ်သုံးပါမဟုတ်လားအဲ့ဒါပြီးလိုင်းတစ်ခါပိတ်လိုက်တယ်ဟုတ်တယ်လားအဲ့ဒါဒီဉာဏတဒနာဝိသုဒ္ဓိခေါင်းစဉ်တွေကသွားမယ်ဆိုရင်အဲ့ဒါနံပါတ်1ဝိပဿနာဉာဏ်သုံးပါဟုတ်လားရှင်ပြီးနံပါတ်2လာမှာဝိပဿနာဉာဏ်စဉ်10ပါမဟုတ်လားအနုလောမဆိုပြီး394ပြီးလိုင်းပိတ်တယ်ဟုတ်တယ်လားပြီးရေတုံညတာအာနိမိတ်တာအပနိတာအနုပဒနာဆိုတာဝိမောကမုခသုံးပါမဟုတ်ဘူးလားအဲ့ဒါဒီသင်္ခါရဝိခါနဲ့အနုလောမရဲ့အကျယ်မဟုတ်ဘူးလားအဲ့လိုလေးမြင်တာပေါ့နောက်ပြီးရင်ဒီဘက်ကူးလိုက်တယ်ပြီးရေအဲ့ဒါဗောရိပက္ခိယကြတော့ဒီနေရာမှာတစ္ဆိကရဏဆိုတာ sorry သူကြရင်ညာနာဒသနာဆိုတာမထည့်ဘူးလေဗောရိပက္ခိယကြရင်ဟုတ်တယ်လားဘာဝနာပရိယတန်နဲ့ပဲသွားတော့ဒီနေရာမှာသဒုတတိပဋ္ဌာနာဘာဝနာပရိယတန်အဲ့ဒီကနေဘယ်အထိသွားမလဲသဒုသမပဒနာသဒုအိဋ္ဌိပါဒပင်စိန်တရိယပင်စဗလတတ္တဘုဇင်ကပြီးအထမဂင်ကပြီးလိုင်းပိတ်တယ်ကျမကတော့သဘောပေါက်လားအဲ့လိုလေးပြန်သုံးရင်ဒီကပ်ပြားလေးကလည်းတန်ဖို့ပို့ရှိလာတာပြီးရေလောကုတ္တရာဉာဏတဒနာဝိသုဒ္ဓိဟုတ်ဘူးလားဒါဆိုရင်လောကုတ္တရာဉာဏတဒနာဝိသုဒ္ဓိဆိုတာသွားမယ်ပြီးအဲ့မှာသောတာပတိမေဃသကရာဂามိမေဃအနာဂามိမေဃစသည်အရဟတပြီးတခါလိုင်းပိတ်တယ်ဟုတ်လားအဲ့မှာပြီးသွားလို့ရှိသောနိဗ္ဗာနဝဏနာပနာမလာတော့မှာဟုတ်တယ်လားရှင်နိဗ္ဗာန်ကိုဖွင့်တာဆိုတော့စတုသောတာပတိဖလသွားမှာမဟုတ်ဘူးလားဒါဆိုရင်စတုဖလမဟုတ်ဘူးလားเนาะအဲ့တော့သောတာပတိဖလအဲ့ဒါကျွန်တော်တို့ထဲမှာစတုဖလပါတယ်เนาะအေးဒီမှာတချောင်းကြံနေတယ်
哦，麦加姆，麦加姆，高兴，高兴，哎，高兴，哎，麦高兴，好比喏，那所以多大不的拍啦，这个大家咪拍啦，哎你嘛是老猫你都骂嘞，对啦，多大片你嘞，多大片啊，没好得啦，多大，多大不的，他们买哪里？多大不的拍啦在，这是个人呐，哎你宝嘛，哎你是要六千几，多大不的麦加苏伊巴罗啊。Nyana Dadana Widodi Bawana Brian Tota Badi Palasui Nagoya Tisi Karena Brian Samuel Mia Pcheja Meso Araria Miguni Bo How we know? Okay, Dibbe Gume Dibbe Gula Lushi Ye Dadu Neban Toma Haulashi Dasuin Adinketa Dadu Ameta Dadu Nebana Dadu Tisi Karena Brian Ari Tega Nebana Dadu Sweat Hole Padu Malamadiu Adinkata Dadu, Ameta Dadu, Nevana Dadu Dega Man, Lea Chalse, Nevana Dadu, Nemeo Sweto Lavido, Nevana Dadu Mama, Taubadi de da Nevana Dadu, Anubadi de da Neva, Arabi in the Kalain Bay Light. B. Donyeta Nevana Dadu, Animata Nevana Dadu, Abneda Nevana Dadu, Abbey in the Kalain Bay, Hola. B. Pagina Gamola.Taba Nagularo, Taba Dinkara, Tamata, Neva Nadadu, Tabu Badi Nedega, Neva Nadadu, Ella de Dre, Ella Ella B, Denekea, Wiraga, Niroda, Neva Nadadu, Hola, she B, Taba Wuda, Dokekea, Neva Nadadu, Hola, B, Taba Gile da Wuda, Dokekea, Taba Gama Wuda, Dokekea, Taba Wibaga.ก็ไม่รอบุษโซตัวลุไม่เอาล่ะเออดีเสียเลยอดงชะได้อนีเนี่ยเฉิงเลยสิได้มั้ยล่ะเฉิงนั้นน่ะไอ้กวยทีเนาะถ้าสมมุติเราจะเข้าบุษโซไล่เอาเนาะอสะสงนี่เสียเอาจี้တော့มั้ยดีเสียเลยโอจี้มั้ยสาวไม่จี้อูเนาะถ้ามาจี้ได้มั้ยเออดีอันนี้บุษโซว่าซื้อเลยชวยโรงเสียดีรอตั้วผู้มั้ยสวยเลยดีเสียสาวจี้กันเสียไม่รู้รอบเลยดาไก่ไม่รอบุษโซตัวลุไม่เอาล่ะไม่อยากให้เสียเลยเนี่ยอย่าไม่สมญาติสิแม้บีเอเสบุษโซตัวเจดีโอเสียด
Arahato Dhamma Sambuddhassa Namo Tassa Bhagavato Arahato Dhamma Sambuddhassa Namo Tassa Bhagavato Arahato Dhamma Sambuddhassa Isa Teki Panupita Bodhendranam Gisami Isa Teki Panupita Dhamendranam Gisami Isa Teki Panupita Thangendranam Gisami Dutiyampi Isa Teki Panupita Bodhendranam Gisami Dutiyampi Isa Teki Panupita Dhamendranam Gisami Dutiyampi Isa Teki Panupita Thangendranam Gisami Tatiyampi Isa Teki Panupita Bodhendranam Gisami Tatiyampi Isa Teki Panupita Dhamendranam Gisami Tatiyampi Isa Teki Panupita Thangendranam Gisami Bhava Priyantam Isa Teki Panupitam Bodhendranam Gisami Bhava Priyantam Isa Teki Panupitam Dhamendranam Gisami Bhava Priyantam Isa Teki Panupitam Thangendranam Gisami
Yata bhava priyantam isate ke panupiyam bhodan trenam kisam. Yata bhava priyantam isate ke panupiyam bhodan trenam kisam. Yata bhava priyantam isate ke panupiyam bhodan trenam kisam. Kaya priyantam isate ke panupiyam bhodan trenam kisam. Kaya priyantam isate ke panupiyam bhodan trenam kisam. Kaya priyantam isate ke panupiyam bhodan trenam kisam. Inga priyantam isate ke bhodan trenam kisam. Inga priyantam isate ke panupiyam bhodan trenam kisam. Inga priyantam isate ke panupiyam bhodan trenam kisam. Jivita priyantam isate ke panupiyam bhodan trenam kisam. Satu pisa viveta priyanta bhodan trenam kisam. Satu pisa viveta priyanta dhamman trenam kisam. Satu pisa viveta priyanta dhamman trenam kisam. Dukkha pisa viveta priyanta bhodan trenam kisam. Yeah.
ဝါဒတာယေဒနာဒုက္ခပိညာပိယံတံဘုဒ္ဓံတရဏံဣစ္ဆာမိဝါဒတာယေဒနာဒုက္ခပိညာပိယံတံဓမ္မံတရဏံဣစ္ဆာမိဝါဒတာယေဒနာဒုက္ခပိညာပိယံတံဓမ္မံတရဏံဣစ္ဆာမိသက္ခာယေဒနာဒုက္ခပိညာပိယံတံဘုဒ္ဓံတရဏံဣစ္ဆာမိသက္ခာယေဒနာဒုက္ခပိညာပိယံတံသက္ခာယေဒနာဒုက္ခပိညာပိယံတံတဏ္ဍတရဏံဣစ္ဆာမိသောတာယေဒနာဒုက္ခပိညာပိယံတံဘုဒ္ဓံတရဏံဣစ္ဆာမိသောတာယေဒနာဒုက္ခပိညာပိယံတံဓမ္မံတရဏံဣစ္ဆာမိသောတာယေဒနာဒုက္ခပိညာပိယံတံတဏ္ဍတရဏံဣစ္ဆာမိဒါနာယေရဏဒုက္ခပိညာပိယံတံဘုဒ္ဓံတရဏံဣစ္ဆာမိဒါနာယေရဏဒုက္ခပိညာပိယံတံဓမ္မံတရဏံဣစ္ဆာမိဒါနာယေရဏဒုက္ခပိညာပိယံတံသံဃံတရဏံဣစ္ဆာမိစေဝါယေရဏဒုက္ခပိညာပိယံတံဘုဒ္ဓံတရဏံဣစ္ဆာမိစေဝါယေရဏဒုက္ခပိညာပိယံတံဓမ္မံတရဏံဣစ္ဆာမိစေဝါယေရဏဒုက္ခပိညာပိယံတံသံဃံတရဏံဣစ္ဆာမိကာယယေရဏဒုက္ခပိညာပိယံတံဘုဒ္ဓံတရဏံဣစ္ဆာမိကာယယေရဏဒုက္ခပိညာပိယံတံဓမ္မံတရဏံဣစ္ဆာမိကာယယေရဏဒုက္ခပိညာပိယံတံသံဃံတရဏံဣစ္ဆာမိမနာယေရဏဒုက္ခပိညာပိယံတံဘုဒ္ဓံတရဏံဣစ္ဆာမိမနာယေရဏဒုက္ခပိညာပိယံတံဓမ္မံတရဏံဣစ္ဆာမိမနာယေရဏဒုက္ခပိညာပိယံတံသံဃံတရဏံဣစ္ဆာမိရူပယေရဏဒုက္ခပိညာပိယံတံဘုဒ္ဓံတရဏံဣစ္ဆာမိရူပယေရဏဒုက္ခပိညာပိယံတံဓမ္မံတရဏံဣစ္ဆာမိရူပယေရဏဒုက္ခပိညာပိယံတံသံဃံတရဏံဣစ္ဆာမိတတယေရဏဒုက္ခပိညာပိယံတံဘုဒ္ဓံတရဏံဣစ္ဆာမိတတယေရဏဒုက္ခပိညာပိယံတံဓမ္မံတရဏံဣစ္ဆာမိတတယေရဏဒုက္ခပိညာပိယံတံသံဃံတရဏံဣစ္ဆာမိကန္တယေရဏဒုက္ခပိညာပိယံတံဘုဒ္ဓံတရဏံဣစ္ဆာမိနာယေရဏဒုက္ခပိညာပိယံတံဓမ္မံတရဏံဣစ္ဆာမိကန္နာယေရဏဒုက္ခပိညာပိယံတံသံဃံတရဏံဣစ္ဆာမိရာဂယေရဏဒုက္ခပိညာပိယံတံဘုဒ္ဓံတရဏံဣစ္ဆာမိရာဂယေရဏဒုက္ခပိညာပိယံတံဓမ္မံတရဏံဣစ္ဆာမိရာဂယေရဏဒုက္ခပိညာပိယံတံဘုဒ္ဓဘာယေရဏဒုက္ခပိညာပိယံတံဘုဒ္ဓံတရဏံဣစ္ဆာမိဘုဒ္ဓဘာယေရဏဒုက္ခပိညာပိယံတံဓမ္မံတရဏံဣစ္ဆာမိဘုဒ္ဓဘာယေရဏဒုက္ခပိညာပိယံတံသံဃံတရဏံဣစ္ဆာမိဓမ္မယေရဏဒုက္ခပိညာပိယံတံဘုဒ္ဓံတရဏံဣစ္ဆာမိဓမ္မယေရဏဒုက္ခပိညာပိယံတံဓမ္မံတရဏံဣစ္ဆာမိဓမ္မယေရဏဒုက္ခပိညာပိယံတံသံဃံတရဏံဣစ္ဆာမိအထသက္ခဓာတုဒုက္ခပိညာပိယံတံဘုဒ္ဓံတရဏံဣစ္ဆာမိအထရကဓာတုဒုက္ခပိညာပိယံတံဓမ္မံတရဏံဣစ္ဆာမိအထရကဓာတုဒုက္ခပိညာပိယံတံသံဃံတရဏံဣစ္ဆာမိသက္ခူဓာတုဒုက္ခပိညာပိယံတံဘုဒ္ဓံတရဏံဣစ္ဆာမိသက္ခူဓာတုဒုက္ခပိညာပိယံတံဓမ္မံတရဏံဣစ္ဆာမိသက္ခူဓာတုဒုက္ခပိညာပိယံတံသံဃံတရဏံဣစ္ဆာမိသောတဓာတုဒုက္ခပိညာပိယံတံဘုဒ္ဓံတရဏံဣစ္ဆာမိသောတဓာတုဒုက္ခပိညာပိယံတံဓမ္မံတရဏံဣစ္ဆာမိသောတဓာတုဒုက္ခပိညာပိယံတံသံဃံတရဏံဣစ္ဆာမိဟာနာဓာတုဒုက္ခပိညာပိယံတံဘုဒ္ဓံတရဏံဣစ္ဆာမိ
ကာနာဓာတုဒုက္ခပိညာပိယံတံဓမ္မန္တရဏံကိစ္ဆာမိကာနာဓာတုဒုက္ခပိညာပိယံတံသံဃံတရဏံကိစ္ဆာမိသိင်္ဂဝါဓာတုဒုက္ခပိညာပိယံတံဩကံတရဏံကိစ္ဆာမိသိင်္ဂဝါဓာတုဒုက္ခပိညာပိယံတံဓမ္မန္တရဏံကိစ္ဆာမိသိင်္ဂဝါဓာတုဒုက္ခပိညာပိယံတံသံဃံတရဏံကိစ္ဆာမိကာယဓာတုဒုက္ခပိညာပိယံတံဩကံတရဏံကိစ္ဆာမိကာယဓာတုဒုက္ခပိညာပိယံတံဓမ္မန္တရဏံကိစ္ဆာမိကာယဓာတုဒုက္ခပိညာပိယံတံသံဃံတရဏံကိစ္ဆာမိမနောဓာတုဒုက္ခပိညာပိယံတံဘုဒ္ဓံတရဏံကိစ္ဆာမိရူပဓာတုဒုက္ခပိညာပိယံတံဓမ္မန္တရဏံကိစ္ဆာမိရူပဓာတုဒုက္ခပိညာပိယံတံသံဃံတရဏံကိစ္ဆာမိတတဓာတုဒုက္ခပိညာပိယံတံဘုဒ္ဓံတရဏံကိစ္ဆာမိတတဓာတုဒုက္ခပိညာပိယံတံဓမ္မန္တရဏံကိစ္ဆာမိတတဓာတုဒုက္ခပိညာပိယံတံသံဃံတရဏံကိစ္ဆာမိကန္နာဓာတုဒုက္ခပိညာပိယံတံဘုဒ္ဓံတရဏံကိစ္ဆာမိကန္နာဓာတုဒုက္ခပိညာပိယံတံဓမ္မန္တရဏံကိစ္ဆာမိကန္နာဓာတုဒုက္ခပိညာပိယံတံသံဃံတရဏံကိစ္ဆာမိရတ္တဓာတုဒုက္ခပိညာပိယံတံဘုဒ္ဓံတရဏံကိစ္ဆာမိရတ္တဓာတုဒုက္ခပိညာပိယံတံဓမ္မန္တရဏံကိစ္ဆာမိရတ္တဓာတုဒုက္ခပိညာပိယံတံသံဃံတရဏံကိစ္ဆာမိဘုဒ္ဓဘာဓာတုဒုက္ခသိမဝိညာဏဓာတုဒုက္ခပိညာပိယံဘုဒ္ဓံတရဏံကိစ္ဆာမိသိမဝိညာဏဓာတုဒုက္ခပိညာပိယံဓမ္မံတရဏံကိစ္ဆာမိသိမဝိညာဏဓာတုဒုက္ခပိညာပိယံသံဃံတရဏံကိစ္ဆာမိကာယဝိညာဏဓာတုဒုက္ခပိညာပိယံဘုဒ္ဓံတရဏံကိစ္ဆာမိကာယဝိညာဏဓာတုဒုက္ခပိညာပိယံနောဓာတုဒုက္ခပိညာပိယံတံဘုဒ္ဓံတရဏံကိစ္ဆာမိမနောဓာတုဒုက္ခပိညာပိယံတံဓမ္မံတရဏံကိစ္ဆာမိ
အဝိဇ္ဇာဒုက္ခပိညာပိယံတံဘုဒ္ဓံတရဏံသစ္စာမိအဝိဇ္ဇာဒုက္ခပိညာပိယံတံဓမ္မံတရဏံသစ္စာမိအဝိဇ္ဇာဒုက္ခပိညာပိယံတံဓမ္မံတရဏံသစ္စာမိအဝိဇ္ဇာပိစယတိခာရဒုက္ခပိညာပိယံတံဘုဒ္ဓံတရဏံသစ္စာမိအဝိဇ္ဇာပိစယတိခာရဒုက္ခပိညာပိယံတံเสียวิญญาณทุกข์ปริญญาปริยันตังพุทธังตระณังทิสสามิสังขารปิเสียวิญญาณทุกข์ปริญญาปริยันตังธัมมังตระณังทิสสามิสังขารปิเสียวิญญาณทุกข์ปริญญาปริยันตังธัมมังตระณังทิสสามิวิญญาณปิเสียนามรูปทุกข์ปริญญาปริยันตังพุทธังตระณังทิสสามิวิญญาณปิเสียนามรูปทุกขปริญญาปริยันตังธัมมันตระณังทิสสามิวิญญาณปิเสียนามรูปทุกขปริญญาปริยันตังธัมมันตระณังทิสสามินามรูปปิเสียตัณหาเยตนะทุกขปริญญาปริยันตังพุทธังตระณังทิสสามินามรูปปิเสียตัณหาเยตนะทุกขปริญญาปริยันตังธัมมันตระณังทิสสามินามรูปปิเสยตัลลายตนะทุกขปริญญาปริยันตังตังันตระณังทิสสามิตัลลายตนะปิเสยภัตตทุกขปริญญาปริยันตังพุทธังตระณังทิสสามิตัลลายตนะปิเสยภัตตทุกขปริญญาปริยันตังธัมมันตระณังทิสสามิตัลลายตนะปิเสยภัตตทุกขปริญญาปริยันตังตังันตระณังทิสสามิภัตตะปิเสยเวทนาทุกขปริญญาปริยันตังพุทธังตระณังทิสสามิวิสสปิเสยเวทนาทุกขปริญญาปริยันตังธัมมังตระณังทิสสามิภัตตะปิเสยเวทนาทุกขปริญญาปริยันตังตัณหังตระณังทิสสามิเวทนาปิเสยตัณหาทุกขปริญญาปริยันตังพุทธังตระณังทิสสามิเวทนาปิเสยตัณหาทุกขปริญญาปริยันตังธัมมังตระณังทิสสามิเวทนาปิเสยตัณหาทุกขปริญญาปริยันตังตัณหังตระณังทิสสามิตัณหาปิเสยอุปาทานะทุกขปริญญาปริยันตังพุทธังตระณังทิสสามิตัณหาปิเสยอุปาทานะทุกขปริญญาปริยันตังธัมมังตระณังทิสสามิตัณหาปิเสยอุปาทานะทุกขปริญญาปริยันตังตัณหังตระณังทิสสามิอุปาทานะปิเสยภวะทุกขปริญญาปริยันตังพุทธังตระณังทิสสามิอุปาทานะทุกขะภวะทุกขปริญญาปริยันตังธัมมังตระณังทิสสามิอุปาทานะปิเสยภวะทุกขปริญญาปริยันตังตัณหังตระณังทิสสามิภวะปิเสยสาติทุกขปริญญาปริยันตังพุทธังตระณังทิสสามิภวะปิเสยสาติทุกขปริญญาปริยันตังธัมมังตระณังทิสสามิภวะปิเสยสาติทุกขปริญญาปริยันตังตัณหังตระณังทิสสามิสาติปิเสยสราทุกขปริญญาปริยันตังพุทธังตระณังทิสสามิสาติปิเสยสรามรณะทุกขปริญญาปริยันตังธัมมังตระณังทิสสามิสาติปิเสยสรามรณะทุกขปริญญาปริยันตังตัณหังตระณังทิสสามิโลกปริเทวะทุกขโทมนัสสะอุปาทาทุกขปริญญาปริยันตังพุทธังตระณังทิสสามิโลกปริเทวะทุกขโทมนัสสะอุปายาตทุกขปริญญาปริยันตังธัมมังตระณังทิสสามิเอกปริเทวะทุกขโทมนัสสะอุปายาตทุกขปริญญาปริยันตังตัณหังตระณังทิสสามิเอวะเมตตะเกวละตะทุกขะขันธะตะปริญญาปริยันตังพุทธังตระณังทิสสามิเอวะเมตตะเกวละตะทุกขะขันธะตะปริญญาปริยันตังตัณหังตระณังทิสสามิเอวะเมตตะเกวละตะทุกขะขันธะตะ
ปัญญาปริยันตังตังตระนันติสามิมุริยะติสะปานะปริยันตังโพธันตระนันติสามิมุริยะติสะปานะปริยันตังตังตระนันติสามิมุริยะติสะปานะปริยันตังตังตระนันติสามิกามตนาปานะปริยันตังโพธันตระนันติสามิตะกรากามิเมฆันปัตตวาโอลาริกานังกามราคะปยาบาทานังอนวะเตตปหานะปริยันตังพุทธันตระนังกิสสามิตะกรากามิเมฆันปัตตวาโอลาริกานังกามราคะปยาบาทานังอนวะเตตปหานะปริยันตังธัมมันตระนังกิสสามิตะนาคามิเมฆันตัตวาโอลาริกานังกามราคะปยาบาทานังนวะเตตปหานะปริยันตังตังกันตระนังกิสสามิอน
နာဂာမိမေကံပတ္တဝါအနုတာကတာနံကာမရာဂပြပါဒါနံအနဝသေတာပဟာနာပရိယတံဘုဒ္ဓံတရဏံဣစာမိအနာဂာမိမေကံပတ္တဝါလူသာကတာနံကာမရာဂပြပါဒါနံနဝသေတာပဟာနာပရိယတံဓမ္မံတရဏံဣစာမိအနာဂာမိမေကံပတ္တဝါအနုတဟကတာနံကာမရာဂပြပါဒါနံနဝသေတာပဟာနာပရိယတံဓမ္မံတရဏံဣစာမိသဗ္ဗေတံကာမတုဂတိဘဝနာမိကမ္မာနံအနဝသေတာပဟာနာပရိယတံဘုဒ္ဓံတရဏံဣစာမိသဗ္ဗေတံကာမတုဂတိဘဝနာမိကမ္မာနံအနဝသေတာပဟာနာပရိယတံဓမ္မံတရဏံဣစာမိသဗ္ဗေတံကာမတုဂတိဘဝဘုဒ္ဓံတရဏံဣစာမိသဗ္ဗေတံကာမတုဂတိဘဝနံအနဝသေတဘာနာပရိယတံဓမ္မံတရဏံဣစာမိသဗ္ဗေတံကာမတုဂတိဘဝနံအနဝသေတဘာနာပရိယတံသံဃံတရဏံဣစာမိရဟတာမေကံပတ္တဝါဘဝရာဂမာနဥဒိသအဝိဇ္ဇာနံအနဝသေတာပဟာနာပရိယတံဘုဒ္ဓံတရဏံဣစာမိရဟတာမေကံပတ္တဝါဘဝရာဂမာနဥဒိသအဝိဇ္ဇာနံအနဝသေတာပဟာနာပရိယတံဝနတရဏံဣစာမိရဟတာမေကံပတ္တဝါဘဝရာဂမာနဥဒိသအဝိဇ္ဇာနံနဝတိကပဟာနာပရိယတံသံဃံတရဏံဣစာမိသဗ္ဗေတံရူဟာရူပဘဝကာမိကမ္မာနံအနဝတိကပဟာနာပရိယတံဘုဒ္ဓံတရဏံဣစာမိသဗ္ဗေတံရူဟာရူပဘဝကာမိကမ္မာနံဘေတံရူပရူပဘဝနံနဝသေတာဘာနာပရိယံတံသံဃံတရဏံဣစာမိသတုတုယကေတုယတရဟံစတုံနံအာတဝနံအနာနာပရိယံတံဘုဒ္ဓံတရဏံဣစာမိသတုတုမေကေတုယတရဟံစတုံနံအာတဝနံပဟာနာပရိယတံဓမ္မံတရဏံဣစာမိသတုတုမေကေတုယတရဟံစတုံနံအာတဝနံပဟာနာပရိယတံသံဃံတရဏံဣစာမိသတုံနံဩဃာနံပဟာနာပရိယတံဘုဒ္ဓံတရဏံဣစာမိသတုံနံဩဃာနံအာနာပရိယတံသမန္တရဏံဣစာမိသတုံနံဩဃာနံအာနာပရိယတံသမန္တရဏံဣစာမိသတုံနံဩဃာနံအာနာပရိယတံဘုဒ္ဓံတရဏံဣစာမိသတုံနံယောဂာနံအာနာပရိယတံဓမ္မံတရဏံဣစာမိသ
Nirodha, Tinkara, Nirodha,
သစ္စိကရဏပိယတံသံဃံကရဏံကိသာမိသင်္ခါရနိရောဓဝိညာဏနိရောဓသစ္စိကရဏပိယတံဗုဒ္ဓံကရဏံကိသာမိသင်္ခါရနိရောဓဝိညာဏနိရောဓသစ္စိကရဏပိယတံဓမ္မံကရဏံကိသာမိသင်္ခါရနိရောဓဝိညာဏနိရောဓသစ္စိကရဏပိယတံသံဃံကရဏံကိသာမိဝိညာဏနိရောဓနာမရူပနိရောဓသစ္စိကရဏပိယတံဗုဒ္ဓံကရဏံကိသာမိဝိညာဏနိရောဓနာမရူပနိရောဓသစ္စိကရဏပိယတံနိရောဓနာမရူပနိရောဓသစ္စိကရဏပိယတံသံဃံကရဏံကိသာမိနာမရူပနိရောဓအလယတနာနိရောဓသစ္စိကရဏပိယတံဘုရားတဏ္ဍကိသာမိနာမရူပနိရောဓI'm not afraid of the dark.
တနိရောဓသစ္စိကရဏပြိယံတံဗုဒ္ဓံတရဏံဒိသာမိဧဝမေတ္တာကေဝလတ္တဒုက္ခခန္ဓတနိရောဓသစ္စိကရဏပြိယံတံဓမ္မံတရဏံဒိသာမိဧဝမေတ္တာကေဝလတ္တဒုက္ခခန္ဓတနိရောဓသစ္စိကရဏပြိယံတံသစ္စာဘာဝနာပြိယံတံဗုဒ္ဓံတရဏံကိစ္ဆာမိဘေကသစ္စာဘာဝနာပြိယံတံဓမ္မံတရဏံကိစ္ဆာမိဘေကသစ္စာဘာဝနာပြိယံတံသံဃံတရဏံကိစ္ဆာမိသီလဝိတုပ္ပိဘာဝနာပြိယံတံဗုဒ္ဓံတရဏံကိစ္ဆာမိသီလဝိတုပ္ပိဘာဝနာပြိယံတံဓမ္မံတရဏံကိစ္ဆာမိသီလဝိတုပ္ပိဘာဝနာပြိယံတံသံဃံတရဏံကိစ္ဆာမိစေတဝိတုပ္ပိဘာဝနာပြိယံတံဗုဒ္ဓံတရဏံကိစ္ဆာမိစေတဝိတုပ္ပိဘာဝနာပြိယံတံဓမ္မံတရဏံကိစ္ဆာမိစေတဝိတုပ္ပိဘာဝနာပြိယံတံသံဃံတရဏံကိစ္ဆာမိဒေဒီဝိတုပ္ပိဘာဝနာပြိယံတံဗုဒ္ဓံတရဏံကိစ္ဆာမိဒေဒီဝိတုပ္ပိဘာဝနာပြိယံတံဓမ္မံတရဏံကိစ္ဆာမိဒေဒီဝိတုပ္ပိဘာဝနာပြိယံတံဓမ္မံတရဏံကိစ္ဆာမိဧကာဝိတရဏဝိတုပ္ပိဘာဝနာပြိယံတံဗုဒ္ဓံတရဏံကိစ္ဆာမိဧကာဝိတရဏဝိတုပ္ပိဘာဝနာပြိယံတံဓမ္မံတရဏံကိစ္ဆာမိဧကာဝိတရဏဝိတုပ္ပိဘာဝနာပြိယံတံသံဃံတရဏံကိစ္ဆာမိမေဃမေဃညာနာတတနာဝိတုပ္ပိဘာဝနာပြိယံတံဗုဒ္ဓံတရဏံကိစ္ဆာမိမေဃမေဃညာနာတတနာဝိတုပ္ပိဘာဝနာပြိယံတံသမန္တရဏံကိစ္ဆာမိမေဃမေဃညာနာတတနာဝိတုပ္ပိဘာဝနာပြိယံတံသံဃံတရဏံကိစ္ဆာမိဝိဒာညာနာတတနာဝိတုပ္ပိဘာဝနာပြိယံတံဗုဒ္ဓံတရဏံကိစ္ဆာမိပရိပဒာညာနာတတနာဝိတုပ္ပိဘာဝနာပြိယံတံဓမ္မံတရဏံကိစ္ဆာမိပရိပဒာညာနာတတနာဝိတုပ္ပိဘာဝနာပြိယံတံသံဃံတရဏံကိစ္ဆာမိနေသာနုရတနာညာနာတတနာဝိတုပ္ပိဘာဝနာပြိယံတံဗုဒ္ဓံတရဏံကိစ္ဆာမိအနေစာညာတတနာညာနာတတနာဝိတုပ္ပိဘာဝနာပြိယံတံဓမ္မံတရဏံကိစ္ဆာမိအနေစာနုပတနာညာနာတတနာဝိတုပ္ပိဘာဝနာပြိယံတံဓမ္မံတရဏံကိစ္ဆာမိဒုက္ခာနုပတနာညာနာတတနာဝိတုပ္ပိဘာဝနာပြိယံတံဗုဒ္ဓံတရဏံကိစ္ဆာမိဒုက္ခာနုပတနာညာနာတတနာဝိတုပ္ပိဘာဝနာပြိယံတံဓမ္မံတရဏံကိစ္ဆာမိဒုက္ခာနုပတနာညာနာတတနာဝိတုပ္ပိဘာဝနာပြိယံတံသံဃံတရဏံကိစ္ဆာမိအနတ္တာနုပတနာညာနာတတနာဝိတုပ္ပိဘာဝနာပြိယံတံဗုဒ္ဓံတရဏံကိစ္ဆာမိအနတ္တာနုပတနာညာနာတတနာဝိတုပ္ပိဘာဝနာပြိယံတံဓမ္မံတရဏံကိစ္ဆာမိအနတ္တာနုပတနာညာနာတတနာဝိတုပ္ပိဘာဝနာပြိယံတံသံဃံတရဏံကိစ္ဆာမိသမ္မာသမ္မာညာနာတတနာဝိတုပ္ပိဘာဝနာပြိယံတံဗုဒ္ဓံတရဏံကိစ္ဆာမိသမ္မာသမ္မာညာနာတတနာဝိတုပ္ပိဘာဝနာပြိယံတံဓမ္မံတရဏံကိစ္ဆာမိသမ္မာသမ္မာညာနာတတနာဝိတုပ္ပိဘာဝနာပြိယံတံသာမီးဝိရိယဗျာညာနာတတနာဝိတုပ္ပိဘာဝနာပြိယံတံဩဒံတရဏံကိစ္ဆာမီးဝိရိယဗျာညာနာတတနာဝိတုပ္ပိဘာဝနာပြိယံတံဓမ္မံတရဏံကိစ္ဆာမီးဝိရိယဗျာညာနာတတနာဝိတုပ္ပိဘာဝနာ
အထမေကိင္ခဘာဝနာပိယံတံဓမ္မံတရဏံသစ္စာမိအထမေကိင္ခဘာဝနာပိယံတံဓမ္မံတရဏံသစ္စာမိသောတာပတ္တဉာဏတတနာဝိသုဒ္ဓိဘာဝနာပိယံတံဘုဒ္ဓံတရဏံသစ္စာမိသောကုတ္တရာဉာဏတတနာဝိသုဒ္ဓိဘာဝနာပိယံတံဓမ္မံတရဏံသစ္စာမိသောကုတ္တရာဉာဏတတနာဝိသုဒ္ဓိဘာဝနာပိယံတံသံဃံတရဏံသစ္စာမိသောတာပတ္တိမေကဉာဏတတနာဝိသုဒ္ဓိဘာဝနာပိယံတံဘုဒ္ဓံတရဏံသစ္စာမိသောတာပတ္တိမေကဉာဏတတနာဝိသုဒ္ဓိဘာဝနာပိယံတံဓမ္မံတရဏံသစ္စာမိသောတာပတ္တိမေကဉာဏတတနာဝိသုဒ္ဓိဘာဝနာပိယံတံသံဃံတရဏံသစ္စာမိသကာဂာမိမေကဉာဏတတနာဝိသုဒ္ဓိဘာဝနာပိယံတံဘုဒ္ဓံတရဏံသစ္စာမိသကာဂာမိမေကဉာဏတတနာဝိသုဒ္ဓိဘာဝနာပိယံတံဓမ္မံတရဏံသစ္စာမိသကာဂာမိမေကဉာဏတတနာဝိသုဒ္ဓိဘာဝနာပိယံတံသံဃံတရဏံသစ္စာမိအနာဂာမိမေကဉာဏတတနာဝိသုဒ္ဓိဘာဝနာပိယံတံဘုဒ္ဓံတရဏံသစ္စာမိအနာဂာမိမေကဉာဏတတနာဝိသုဒ္ဓိဘာဝနာပိယံတံဓမ္မံတရဏံသစ္စာမိအနာဂာမိမေကဉာဏတတနာဝိသုဒ္ဓိဘာဝနာပိယံတံသံဃံတရဏံသစ္စာမိအရဟတမေကဉာဏတတနာဝိသုဒ္ဓိဘာဝနာပိယံတံဘုဒ္ဓံတရဏံသစ္စာမိအရဟတမေကဉာဏတတနာဝိသုဒ္ဓိဘာဝနာပိယံတံဓမ္မံတရဏံသစ္စာမိအရဟတမေကဉာဏတတနာဝိသုဒ္ဓိဘာဝနာပိယံတံသံဃံတရဏံသစ္စာမိသောတာပတ္တိဖလပစ္စည်းကရဏပိယံတံဘုဒ္ဓံတရဏံသစ္စာမိသောတာပတ္တိဖလပစ္စည်းကရဏပိယံတံဓမ္မံတရဏံသစ္စာမိသောတာပတ္တိဖလပစ္စည်းကရဏပိယံတံသံဃံတရဏံသစ္စာမိသကရာဂာမိဖလပစ္စည်းကရဏပိယံတံဘုဒ္ဓံတရဏံသစ္စာမိသကရာဂာမိဖလပစ္စည်းကရဏပိယံတံဓမ္မံတရဏံသစ္စာမိသကရာဂာမိဖလပစ္စည်းကရဏပိယံတံသံဃံတရဏံသစ္စာမိအနာဂာမိမေကပစ္စည်းကရဏပိယံတံဘုဒ္ဓံတရဏံသစ္စာမိအနာဂာမိဖလပစ္စည်းကရဏပိယံတံဓမ္မံတရဏံသစ္စာမိအနာဂာမိဖလသစ္စိကရဏပိယံတံသံဃံတရဏံသစ္စာမိအရဟတဖလသစ္စိကရဏပိယံတံဘုဒ္ဓံတရဏံသစ္စာမိအရဟတဖလသစ္စိကရဏပိယံတံဓမ္မံတရဏံသစ္စာမိအရဟတဖလသစ္စိကရဏပိယံတံသံဃံတရဏံသစ္စာမိအာတိကတဓာတုသစ္စိကရဏပိယံတံဘုဒ္ဓံတရဏံသစ္စာမိအာတိကတဓာတုသစ္စိကရဏပိယံတံဓမ္မံတရဏံသစ္စာမိအာတိကတဓာတုသစ္စိကရဏပိယံတံသံဃံတရဏံသစ္စာမိအမတဓာတုသစ္စိကရဏပိယံတံဘုဒ္ဓံတရဏံသစ္စာမိဓာတုသစ္စိကရဏပိယံတံသံဃံတရဏံသစ္စာမိနိဗ္ဗာန်ဓာတုသစ္စိကရဏပိယံတံဘုဒ္ဓံတရဏံသစ္စာမိနိဗ္ဗာန်ဓာတုသစ္စိကရဏပိယံတံဓမ္မံတရဏံသစ္စာမိနိဗ္ဗာန်ဓာတုသစ္စိကရဏပိယံတံသံဃံတရဏံသစ္စာမိသာဥပါတိတေတာနိဗ္ဗာန်ဓာတုသစ္စိကရဏပိယံတံဘုဒ္ဓံတရဏံသစ္စာမိသာဥပါတိတေတာနိဗ္ဗာန်ဓာတုသစ္စိကရဏပိယံတံဓမ္မံတရဏံသစ္စာမိသာဥပါတိတေတာနိဗ္ဗာန်ဓာတုသစ္စိကရဏပိယံတံသံဃံတရဏံသစ္စာမိအနုပါတိတေတာနိဗ္ဗာန်ဓာတုသစ္စိကရဏပိယံတံဘုဒ္ဓံတရဏံသစ္စာမိအနုပါတိတေတနိဗ္ဗာန်ဓာတုသစ္စိကရဏပိယံတံဓမ္မံတရဏံသစ္စာမိအနုပါတိတေတနိဗ္ဗာန်ဓာတုသစ္စိကရဏပိယံတံသံဃံတရဏံသစ္စာမိသ
ဘုံညတနိဗ္ဗာန်ဓာတုသစ္စိကရဏပိယံတံဘုဒ္ဓံတရဏံသစ္စာမိဘုံညတနိဗ္ဗာန်သစ္စိကရဏပိယံတံဓမ္မံတရဏံသစ္စာမိဘုံညတနိဗ္ဗာန်ဓာတုသစ္စိကရဏပိယံတံဓမ္မံတရဏံသစ္စာမိအာဟိနေကနိဗ္ဗာန်ဓာတုသစ္စိကရဏပိယံတံဘုဒ္ဓံတရဏံသစ္စာမိအာဟိနေကနိဗ္ဗာန်ဓာတုသစ္စိကရဏပိယံတံဓမ္မံတရဏံသစ္စာမိအာဟိနေကနိဗ္ဗာန်ဓာတုသစ္စိကရဏပိယံတံဓမ္မံတရဏံသစ္စာမိအာဟိနေကနိဗ္ဗာန်ဓာတုသစ္စိကရဏပိယံတံဘုဒ္ဓံတရဏံသစ္စာမိအာဟိနေကနိဗ္ဗာန်ဓာတုသစ္စိကရဏပိယံတံဓမ္မံတရဏံသစ္စာမိအာဟိနေကနိဗ္ဗာန်ဓာတုသစ္စိကရဏပိယံတံဓမ္မံတရဏံသစ္စာမိသဗ္ဗတိမာရပန္နာဝိဒနာဓာတုသစ္စိကရဏပိယံတံဘုဒ္ဓံတရဏံသစ္စာမိသဗ္ဗတိမာရပန္နာဝိဒနာဓာတုသစ္စိကရဏပိယံတံဓမ္မံတရဏံသစ္စာမိสุสุบางตนายิติติจาบาเนาะตนายิติติเออตนายิติติโหจม้ารู้ปูโซอ่ะล่ะตลอดมะเน้ปูโซอ่ะเนาะเจื้อรอရှင်แลดิเสียรอพยาอีตะนี่โห14,400ปูโซเลยซาบะโลมะปูโซบาเล่หลุอายุปุหลุออไม่เอาล่ะนาวตะนี้ပြောหิงกูจม้ารู้
တဘဝိပါကဝတ္တဒုက္ခခယနိဗ္ဗာန်ဓာတုသစ္စိကရဏပြည့်ရဲ့အဲ့ဒီနားရောက်ရင်ပဲဝန်တုံကြီးကြတော့ဘယ်လိုဖြစ်မနေဘူးလားစိတ်ထဲမှာနော်ဒါလေးပူဇော်တာတော့မှဒါလေးပြီးတော့မယ်ဆိုဝန်တုံကြီးတစ်ခုကြတာဘယ်လောက်ပေါ့သွားသလဲဆိုရင်တကယ်ခန္ဓာကြီးသာကြသွားရင်ဘယ်လောက်ကောင်းသွားမလဲနော်ဒါဆိုရင်အခုကျမတို့တင်နာအနေနဲ့တော့မဟာတရဏဂုံတော်ကြီးပြီးသွားပြီအဲ့တော့ကျမတို့နှစ်ရက်ကြံသေးရဲ့နော်အဲ့ဒီနှစ်ရက်မှာကျမတို့အရှိကယန္နာသုံးပါးနဲ့ပတ်သက်တဲ့ဂုံတော်တွေဂုံတော်ကွန်ချာတွေကျမပြန်သင်ပေးမယ်။အရင်ပုံစံကတော့ကျမတို့ရှေ့ရနေသင်ပြီးတော့မှအနောက်ကိုသွားတာ။အခုကျမတို့ဒီနေ့မဟာတရဏဂုံတော်ကြီးကိုအဘိဓမ္မာနဲ့ဆက်ပြီးတော့အသေးစိတ်ပူဇော်မယ်ဆိုပြီးတော့ရဲယူထားတာနှစ်ရက်ကြံသေးတယ်ပေါ့။နှစ်ရက်ကြံတယ်ဆိုတော့လေးချိန်ကြံတယ်။အဲ့ဒါကိုဓမ္မမိတ်ဆွေတို့အရှိအဥစ္စာသင်ခြင်းလားဒါဟုတ်လို့ပိတ်ခြင်းလား။သင်ခြင်းပါပဲ။အဲ့ဒါဆိုမနေ့ဖက်နောက်တစ်ပတ်ကိုကျမတို့အရှိကဖျားဂုံတော်တရားဂုံတော်တန်ခါဂုံတော်ရေဂုံတော်ကွန်ချာရေအားလေးတင်လိုက်ရင်ကျမတို့ပြည့်စုံသွားပြီအရင်တော့ကတော့အရှိရဂုံတော်တွေကိုကျမတို့အစင်းမြင့်ဗုဒ္ဓဘာသာယဉ်ကျေးမှုသင်တန်းကြရင်ကျမဂုံတော်တင်ပေးမယ်ဆိုပြီးတော့ခြံထားတာအဲ့တော့ချိန်ရရင်အဲ့ဒါတင်ပြီးတော့အစင်းမြင့်ကြရင်ဒီနေ့38ပြမင်္ဂလာကိုကျင့်စဉ်နဲ့ကျမသွားပေးမယ်နော်အဲ့တော့တွေ့ကြအောင်ပါပေါ့နော်အဲ့တော့ဒီနေ့ဘယ်လောက်နေရက်ကြပါမယ်